ܡܪܢ ܝܫܘܥ ܡܫܝܚܐ ܚܠܡܬܐ ܕܐܕܝܘܡ ܫܪܚ ܠܗ. ܬܝܡܘܢ ܟܠ ܡܢ ܟܡܨ ܫܐܠܐ ܠܐ ܟܠܗ، ܫܐܠܐ ܠܐ ܟܠܗ، ܒܨܠܘܬܐ ܫܪܚ. ܣܩܠܐ ܕܒܝܬܐ ܕܡܪܝܐ ܝܠܗ ܓܢܗ، حضوره، ܪܘܚܐ ܩܕܝܫܐ. ܗܘ ܡܢܕܝ ܕܩܕ ܡܪܝܐ ܒܝܗܒܐ ܝܠܗ ܘܬܢܘܝܐ ܝܠܗ. ܗܡܫܐ ܐܗܐ ܕܪܓܐ ܐܝܬܢ، ܐܚܢܢ ܟܐ ܨܠܚ ܩܕ ܐܠܗܐ ܒܪܟ ܠܢ ܘܙܝܕܚ، ܐܝܢܐ ܗܡܙܡܢ ܒܐܡܪܐ ܚܕܟܡܐ ܙܕܝܩ̈ܐ ܒܘܫ ܨܦܝܝ ܝܢܐ ܡܢ ܒܘܫ ܚܛܝ̈ܐ. ܚܕܟܡܐ ܙܕܝܩ̈ܐ ܕܩܕ ܐܠܗܐ ܒܣܓܕܐ ܝܢܐ، ܠܐ ܒܛܪܛܡܬܐ، ܠܐ ܒܡܢܬܐ ܡܬܝܬܐ، ܩܐ ܡܪܝܐ ܦܨܘܠܬܐ ܒܫܩܠܐ ܒܘܫ ܨܦܝܝ ܝܢܐ ܡܢ ܒܘܫ ܓܢܬ̈ܐ ܕܩܕ ܪܚܩܐ ܝܢܐ ܡܢ ܐܠܗܐ. ܩܕ ܐܚܢܢ ܒܬ ܓܫܩܚ ܥܠ ܕܗܘ ܫܘܠܐ ܕܩܕ ܐܠܗܐ ܫܘܪܝܐ ܝܠܗ ܘܒܬ ܬܡܡ ܠܗ ܓܘ ܚܝ̈ܐ ܕܝܢ، ܓܘ ܚܝ̈ܐ ܕܐܗܐ ܥܕܬܐ. ܐܝܢܐ ܐܚܢܢ ܗܘܚ ܪܫܐ ܘܒܙܬ ܥܠ ܫܘܠܐ ܕܡܪܝܐ. ܐܕܝܘܡ ܐܗܐ ܝܠܗ ܝܘܡܐ ܡܪܝܐ ܒܪܝܐ ܝܠܗ، ܚܕ ܕܐܟܝ ܦܨܚܚ ܡܪܝܐ ܒܘܪܟܐ ܝܠܗ. ܡܢ ܒܬܪ ܨܠܘܬܐ ܒܬ ܗܘܝ ܠܢ ܙܡܪܬܐ، ܐܘܦ ܐܚܢܢ ܕܐ ܒܬ ܫܒܚܚ ܠܗ ܡܪܝܐ ܒܕܐܢܝ ܙܡܪ̈ܝܬܐ. ܣܒܒ ܐܗܐ ܚܕ ܕܪܓܐ ܥܠܝܐ ܩܐ ܕܝܢ ܦܝܫܐ ܝܠܗ ܝܗܒܐ ܐܝܟ ܒܢܘܢ̈ܐ ܕܐܠܗܐ ܣܓܕܚ، ܫܟܪܚ، ܣܒܒ ܚܐܪܘܬܐ، ܐܙܕܘܬܐ ܐܝܬܠܢ. ܒܬ ܛܠܒܚ ܡܢ ܚܬܢ ܒܝܟܬܘܪܝܐ ܬܓܒܪܐ ܠܢ ܒܨܠܘܬܐ. ܒܒܐ ܩܕܝܫܐ، ܐܠܗܐ ܕܫܡܝܐ ܘܐܪܥܐ، ܒܣܝܡܐ ܝܐ ܡܪܝ ܕܐܗܐ ܚܝܘܬܐ ܝܗܒܐ ܩܐ ܕܝܢ ܕܒܬܝܐ ܘܫܪܘܟܐ ܡܢܘܟ ܒܒܝ ܐܠܗܝ ܚܝܐ. ܓܘ ܕܐܗܐ ܝܘܡܐ، ܝܘܡܐ ܕܣܓܕܬܐ، ܝܘܡܐ ܕܐܙܕܘܬܐ، ܝܘܡܐ ܕܩܕܫܬܐ، ܝܘܡܐ ܕܒܪܟܬܐ، ܐܡܝܢ. ܓܘ ܐܝܕܬܘܟ ܝܐ ܡܪܝܐ. ܙܡܪܐ ܓܘ ܐܝܕܬܘܟ ܝܐ ܡܪܝܐ. ܡܫܘܚܠܐ ܥܕܬܐ، ܚܝܠܢ ܥܕܬܐ، ܐܡܝܢ. ܒܚܘܒܘܟ، ܒܐܠܗܘܬܘܟ، ܐܡܝܢ. ܒܫܠܡܘܟ، ܒܩܕܝܫܘܬܘܟ ܝܐ ܡܪܝܐ. ܗܝܟ ܡܢܕܝ ܠܐ ܒܥܝܚ ܡܪܝܐ ܡܢܘܟ، ܐܠܐ ܫܠܡܘܟ، ܚܘܒܘܟ ܙܝܕ ܓܘ ܕܐܗܐ ܥܕܬܐ، ܐܡܝܢ. ܒܪܝܬܘܟ ܓܘ ܕܐܗܐ ܥܕܬܐ، ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܡܝܢ. ܐܡܝܢ. ܡܪܝܐ ܒܪܟ ܠܘܟܘܢ. ܦܩܕ. ܓܘ ܟܠ ܐܗܘܠ ܝܘܚ، ܝܕܥܚ ܩܕ ܡܪܝܐ ܥܡܢ ܝܠܗ. ܐܡܝܢ. ܐܠܗܐ ܕܝܢ ܡܨܝܢܐ ܝܠܗ، ܐܠܗܐ ܕܝܢ ܓܠܒܢܐ ܝܠܗ. ܗܠܠܘܝܐ ܩܐ ܕܐܗܐ ܐܠܗܐ. ܚܕ ܝܘܡܐ ܕܐ ܩܘܠܐ ܝܗܒܐ ܝܠܗ ܒܬ ܐܬܐ ܒܬ ܓܢܒ ܠܗ ܥܕܬܗ. ܘܒܥܝ ܓܪܐ ܩܐ ܕܥܒܕ ܩܕ ܠܝܬ ܠܗ ܦܘܪܩܢܐ ܓܘ ܡܪܢ. ܘܐܚܢܢ ܨܠܘܬܢ ܝܠܗ ܩܕ ܐܠܗܐ ܕܩܪܒ ܠܒܘ̈ܬܐ ܕܟܠ ܚܕ ܓܢܐ ܘܓܪܫ ܠܗ ܠܓܒܐ ܕܓܢܗ. ܐܚܢܢ ܐܕܝܘܡ ܚܕܝܐ ܝܘܚ، ܐܬܝܚ ܒܠܒܢ ܫܟܪܚ ܠܗ ܟܕ ܐܬܝܬܐ ܕܦܪܘܩܢ ܒܣܦܪܐ ܝܘܚ. ܗܠܠܘܝܐ، ܚܩܝܪܐ ܒܒܐ، ܩܕ ܒܪܘܢܘܟ ܠܐ ܚܣܚ ܠܘܟ، ܫܘܕܪܘܟ ܝܐ ܟܝܢܘܟ ܝܚܝܕܝܐ، ܩܕ ܐܚܢܢ ܐܕܝܘܡ ܗܘܝ ܗܘܐ ܠܢ ܫܘܬܦܘܬܐ، ܫܪܝܟܘܬܐ ܥܡ ܕܝܘܟ ܒܒܐ. ܒܣܓܕܘܟ ܫܟܘܪܘܟ ܝܘܚ. ܫܘܒܚܐ ܠܒܒܐ، ܫܘܒܚܐ ܠܒܪܘܢܐ، ܫܘܒܚܐ ܗܘܐ ܠܪܘܚܐ ܕܩܘܕܫܐ. ܗܠܠܘܝܐ. ܫܘܒܚܐ، ܫܘܒܚܐ ܡܪܝܐ. ܡܪܝܐ ܝܠܗ، ܡܪܝܐ ܝܠܗ. ܗܘ ܡܢ ܡܝܬ ܠܗ، ܩܝܡܐ ܝܠܗ، ܗܘ ܡܪܝܐ ܝܠܗ. ܗܠܠܘܝܐ. ܐܦܢ ܐܒܘܢ ܗܘܐ ܠܗ ܡܢ ܒܪܢܫܐ، ܐܦܢ ܣܩܠܗ ܠܩܝܣܐ ܕܙܩܝܦܐ ܒܘܬ ܕܝܢ، ܐܝܢܐ ܐܒܘܢ ܡܪܝܐ ܝܠܗ. ܬܡܠ، ܐܕܝܘܡ، ܗܠ ܐܒܕ ܐܒܘܢ ܡܪܝܐ ܝܠܗ. ܝܫܘܥ ܐܠܗܐ ܕܝܢ ܝܠܗ، ܣܓܕܚ ܠܗ، ܚܩܪܚ ܠܗ ܡܢ ܟܠ ܠܒܐ. ܗܠܠܘܝܐ. ܗܘ ܡܪܝܐ ܝܠܗ، ܗܘ ܚܝܐ ܝܠܗ، ܗܘ ܩܝܡܐ ܝܠܗ ܡܢ ܓܘ ܩܒܪܐ. ܗܠܠܘܝܐ. ܘܒܐܚܢܢ ܗܝܟ ܠܐ ܙܕܥܚ ܡܢ ܩܕܡܬܐ، ܣܒܒ ܗܘ ܚܝܐ ܝܠܗ. ܗܘ ܐܠܗܐ ܕܝܢ ܝܠܗ، ܗܘ ܝܠܗ ܩܕ ܒܚܝܐ ܝܠܗ ܓܘ ܕܝܢ، ܗܘ ܩܕ ܩܘܠܗ ܩܐ ܕܝܢ ܝܗܒܐ ܝܠܗ ܩܕ ܗܡܫܐ ܥܡܢ ܝܠܗ. ܗܠܠܘܝܐ. ܒܝܕܥܝܐ ܝܘܚ ܩܕ ܚܝܘܬܐ ܒܬ ܩܪܐ ܠܗ، ܣܒܒ ܗܘ ܥܡܢ ܝܠܗ، ܣܒܒ ܗܘ ܚܝܐ ܝܠܗ. ܡܪܢ ܚܝܐ ܝܠܗ. ܗܠܠܘܝܐ. ܗܠܠܘܝܐ. ܡܪܢ ܚܝܐ ܝܠܗ، ܬܫܒܘܚܬܐ ܘܚܩܪܐ ܘܐܝܩܪܐ ܠܐܠܗܐ ܚܝܐ، ܥܠ ܐܠܗܐ ܓܢܒܪܐ، ܥܠ ܐܠܗܐ ܩܕܝܫܐ، ܥܠ ܐܠܗܐ ܕܩܕ ܝܠܗ ܒܪܝܢܐ ܕܟܠ، ܐܠܗܐ ܕܩܕ ܝܠܗ ܚܙܝܢܐ ܕܟܠ، ܝܐ ܐܠܗܐ ܕܩܕ ܝܠܗ ܝܕܥܢܐ ܕܟܠ. ܡܪܝܐ، ܫܟܘܪܘܟ ܝܘܚ ܩܕ ܥܝܢ̈ܐ ܕܝܘܟ ܟܐ ܗܘܝܐ ܩܐ ܙܘܕܐ ܟܠ ܕܘܢܝܐ، ܟܠ ܡܢܕܝ ܐܢܬ ܟܐ ܚܙܝܬ، ܟܠ ܡܢܕܝ ܟܐ ܝܕܥܬ. ܐܢܬ ܝܘܬ ܕܟܝܢܐ، ܐܢܬ ܝܘܬ ܫܚܠܦܢܐ، ܐܢܬ ܝܘܬ ܡܢܚܣܢܐ. ܡܪܝܐ، ܗܠܠܘܝܐ ܠܫܡܘܟ. ܫܟܘܪܘܟ ܝܘܚ ܩܕ ܒܚܝܐ ܝܘܬ ܓܘ ܕܝܢ، ܡܪܝܐ. ܫܟܘܪܘܟ ܝܘܚ ܘܒܝܕܥܝܐ ܝܘܚ ܩܕ ܗܘ ܩܕ ܓܘ ܕܝܢ ܝܠܗ، ܝܠܗ ܒܘܫ ܓܘܪܐ ܡܢ ܕܗܘ ܩܕ ܒܚܝܐ ܝܠܗ ܓܘ ܕܐܗܐ ܕܘܢܝܐ. ܒܣ ܡܢ ܡܘ ܒܪܢܫܐ ܙܕܥ؟ ܩܡܘ ܙܕܥܚ؟ ܗܘܚ ܚܕܝܐ ܡܪܝܐ، ܗܘܚ ܒܫܠܡܐ. ܣܒܒ ܐܢܬ ܝܘܡܐܝܬ ܥܡܢ ܝܘܬ. ܗܠܠܘܝܐ ܠܫܡܘܟ، ܚܩܪܐ ܘܬܫܒܘܚܬܐ، ܫܘܒܚܐ ܠܫܡܘܟ. ܒܫܡܐ ܕܡܫܝܚܐ ܡܪܝܐ. ܐܡܝܢ. ܗܠܠܘܝܐ. ܗܠܠܘܝܐ. ܐܡܝܢ. ܝܫܘܥ ܚܝܐ ܝܠܗ. ܒܫܝܢܐ ܐܬܝܬܘܢ ܓܘ ܙܥܘܪܐ ܕܡܪܝܐ، ܒܕܪܝܐ ܝܘܢ ܫܠܡܐ ܥܠܘܟܘܢ. ܡܘܚܒ̈ܐ ܕܐܠܗܐ، ܗܕܡ̈ܐ ܕܟܠܦܬܐ ܕܐܠܗܐ. ܐܕܝܘܡ ܕܐ ܚܕ ܝܘܡܐ ܒܪܝܟܐ ܝܠܗ ܩܕ ܡܪܝܐ ܩܬܢ ܝܗܒܠܗ، ܣܓܕܚ ܠܗ، ܚܩܪܚ ܠܗ، ܣܒܒ ܗܘ ܚܫܝܚܐ ܝܠܗ. ܩܕ ܒܬ ܩܪܢ ܐܝܩܪܘܟܘܢ ܡܢ ܗܡܙܡܢ ܐܠܗܐ، ܟܠ ܡܢ ܟܡܨ ܟܠܐ ܥܠ ܐܩܠܗ ܩܐ ܐܝܩܪܐ ܕܗܡܙܡܢ ܐܠܗܐ. ܟܠܐ ܡܢ ܐܘܢܓܠܝܘܢ ܝܘܚܢܢ ܩܦܠܐܘܢ 12، ܓܪܓܐ ܕ20 ܗܠ 23. ܗܕܟܐ ܐܡܪܐ ܗܡܙܡܢ ܐܠܗܐ ܩܬܢ ܓܘ ܐܘܢܓܠܝܘܢ ܝܘܚܢܢ ܩܦܠܐܘܢ 12، ܓܪܓܐ ܕ20 ܗܠ 23. ܐܝܬ ܗܘܐ ܐܘܦ ܝܘܢܝ̈ܐ ܓܘ ܐܢܝ ܕܝܣܩܝ ܗܘܘ ܠܣܓܕܐ ܒܥܐܕܐ. ܐܢܝ ܐܬܐ ܠܗܘܢ ܟܣ ܦܝܠܝܦܘܣ ܕܝܗܘܐ ܡܢ ܒܝܬ ܨܝܕܐ ܓܠܝܠܐ ܘܐܡܝܪܗܘܢ ܐܠܗ: ܡܪܝ، ܒܥܝܚ ܚܙܚ ܠܝܫܘܥ. ܦܝܠܝܦܘܣ ܙܠܗ ܘܐܡܝܪܗ ܠܐܢܕܪܝܘܣ، ܘܙܠܗܘܢ ܐܢܕܪܝܘܣ ܘܦܝܠܝܦܘܣ ܘܐܡܝܪܗܘܢ ܠܝܫܘܥ. ܓܘܘܒ ܠܗ ܝܫܘܥ، ܐܡܝܪܗ ܐܠܗ: ܡܛܝܠܗ ܣܥܬ ܕܦܐܫ ܚܩܝܪܐ ܒܪܘܢܐ ܕܐܢܫܐ. ܡܪܝ، ܒܥܝܚ ܚܙܚ ܠܝܫܘܥ. ܟܡܐ ܡܨܚ ܬܢܚ ܒܥܝܚ ܚܙܚ ܠܝܫܘܥ؟ ܐܡܝܢ. ܦܩܕܘܢ ܬܝܡܘܢ. ܪܒܐ ܡܢܕܝܢ̈ܐ ܐܝܬܢ ܩܕ ܒܪܢܫܐ ܓܘ ܕܐܗܐ ܕܘܢܝܐ ܒܚܙܝܐ ܝܠܗ، ܪܒܐ ܡܢܕܝܢ̈ܐ ܐܝܬܢ ܩܕ ܒܥܝܢܐ ܠܐ ܦܝܫܝ ܚܙܝܐ. ܐܝܢܐ ܗܘ ܡܢܕܝ ܕܩܕ ܐܢܫ̈ܐ ܐܕܝܘܡ ܣܢܝܩܐ ܝܢܐ ܐܠܗ ܩܕ ܚܙܝ ܠܗ ܝܫܘܥ. ܗܡܙܡܢ ܐܠܗܐ ܒܐܡܪܐ ܥܕܢܐ ܒܬ ܐܬܝܐ ܩܕ ܐܢܫ̈ܐ ܒܬ ܗܘܝ ܟܦܝܢܐ ܠܐ ܡܢ ܠܚܡܐ ܐܠܐ ܡܢ ܗܡܙܡܢ ܕܐܠܗܐ. ܘܡܪܢ ܓܢܗ ܝܠܗ ܗܡܙܡܢ ܕܚܝ̈ܐ. ܡܫܬܐܠܢܘܬܐ ܕܝܢ ܐܝܟ ܣܓܕܐ ܕܡܫܝܚܐ ܘܬܠܡܝ̈ܕܐ ܕܡܫܝܚܐ ܐܠܗ ܩܕ ܡܫܝܚܐ ܡܚܙܚ ܠܗ ܩܐ ܐܚܪ̈ܢܐ. ܗܠܒܬ ܓܢܢ ܩܕܡܬܐ ܓܪܓ ܗܘܚ ܬܦܝܩܐ ܒܡܪܢ ܩܕ ܡܨܚ ܩܐ ܐܚܪ̈ܢܐ ܡܚܙܚ ܠܗ. ܠܐܟܐ ܒܚܙܝܐ ܝܘܚ ܩܕ ܓܘ ܕܐܗܐ ܓܪܓܐ ܝܘܢܝ̈ܐ ܐܬܝܐ ܝܢܐ ܩܕ ܡܫܝܚܐ ܚܙܝ ܠܗ. ܠܐ ܝܢܐ ܐܬܝܐ ܦܪ̈ܝܫܐ ܚܙܝ ܠܗܘܢ، ܠܐ ܝܢܐ ܐܬܝܐ ܓܘܪ̈ܢܐ ܟܗܢ̈ܐ ܚܙܝ ܠܗܘܢ، ܐܬܝܐ ܝܢܐ ܡܫܝܚܐ ܚܙܝ ܠܗ. ܐܘܦ ܠܐ ܝܢܐ ܐܬܝܐ ܬܠܡܝ̈ܕܐ ܚܙܝ ܠܗܘܢ. ܬܠܡܝ̈ܕܐ ܐܝܬ ܠܗܘܢ ܐܝܩܪܐ. ܐܚܢܢ ܥܕܢܐ ܗܘܚ ܣܓܕܐ ܕܡܫܝܚܐ، ܬܠܡܝ̈ܕܐ ܕܡܫܝܚܐ، ܐܝܬ ܠܢ ܐܝܩܪܐ. ܐܝܢܐ ܐܝܩܪܐ ܕܝܢ ܘܪܡܘܬܐ ܕܪܫܢ ܝܠܗ ܡܢ ܡܫܝܚܐ. ܘܬܠܡܝ̈ܕܐ ܥܠ ܚܕ ܡܢܕܝ ܒܪܓܫܐ ܝܢܐ ܩܕ ܩܨܬ ܠܐ ܝܢܐ ܐܢܝ، ܩܨܬ ܝܠܗ ܡܫܝܚܐ. ܐܢܝ ܝܢܐ ܬܠܡܝ̈ܕܐ ܕܡܫܝܚܐ، ܐܢܝ ܝܢܐ ܡܚܙܝܢ̈ܐ ܕܡܫܝܚܐ، ܐܢܝ ܝܢܐ ܡܕܥܝܢ̈ܐ ܕܡܫܝܚܐ. ܦܘܪܩܢܐ ܝܠܗ ܓܘ ܡܫܝܚܐ. ܒܣ ܟܠ ܩܨܬ ܝܠܗ ܒܣ ܕܡܫܝܚܐ. ܟܪܣܛܝܢܘܬܐ ܬܦܘܬ ܐܝܬ ܠܗ ܡܢ ܗܝܡܢܘܬܐ ܕܩܕ ܐܚܢܢ ܒܥܝܐ ܝܘܚ ܦܣܘܥܬܐ ܫܩܠܚ ܓܘܗ. ܡܘ ܒܥܝܢ ܬܢܢ؟ ܟܪܣܛܝܢܘܬܐ ܟܐ ܡܨܐ ܒܫܡܐ ܗܘܝܐ، ܟܪܣܛܝܢܘܬܐ ܟܐ ܡܨܐ ܒܠܒܐ ܗܘܝܐ. ܐܚܢܢ ܟܐ ܡܨܚ ܫܟܠܐ ܕܡܫܝܚܐ ܡܚܚ ܠܗ ܥܠ ܓܘܝܕܐ، ܐܝܢܐ ܟܐ ܡܨܚ ܡܫܝܚܐ ܗܘܝ ܠܢ ܓܘ ܠܒܢ. ܐܚܢܢ ܟܐ ܡܨܚ ܦܪܝܫܝܐ ܗܘܚ، ܐܚܢܢ ܟܐ ܡܨܚ ܡܫܝܚܝܐ ܗܘܚ. ܐܚܢܢ ܟܐ ܡܨܚ ܡܣܒܐ ܕܡܫܝܚܐ ܗܘܝ ܠܢ، ܐܚܢܢ ܟܐ ܡܨܚ ܓܢܗ ܡܫܝܚܐ ܗܘܝ ܠܢ. ܐܚܢܢ ܟܐ ܡܨܚ ܗܡܙܡܢ ܐܠܗܐ ܝܕܥܚ ܠܗ، ܐܝܢܐ ܟܐ ܡܨܚ ܗܡܙܡܢ ܐܠܗܐ ܚܝܚ ܠܗ. ܘܐܢܝ ܪܒܐ ܬܦܘܬ ܐܝܬ ܠܗܘܢ. ܩܕ ܡܫܝܚܐ ܗܘܐ ܚܕ ܡܢܕܝ ܒܕܪ ܡܢ ܕܝܢ، ܪܚܩܐ ܡܢ ܕܝܢ، ܩܕ ܝܕܥܚ ܠܗ، ܐܝܢܐ ܚܕ ܡܢܕܝ ܗܘܐ ܩܕ ܓܘܢ ܒܥܡܪܐ، ܓܘܢ ܒܚܝܐ، ܫܪܝܟܘܬܐ، ܫܘܬܦܘܬܐ ܪܘܚܢܝܬܐ ܐܝܬ ܠܢ ܡܢܗ. ܐܝܟ ܟܬܒܐ ܩܕܝܫܐ، ܡܙܡܘܪܐ ܕ23 ܓܫܡܘܢ ܠܗ. ܐܗܐ ܡܙܡܘܪܐ ܣܡܐ ܙܘܕܐ ܟܐ ܡܦܠܚܝ ܠܗ ܥܕܢܐ ܡܘܬܢܐ ܗܘܝ ܥܠ ܟܪܟ ܡܚܝ. ܐܝܢܐ ܐܗܐ ܡܙܡܘܪܐ ܠܐ ܝܠܗ ܩܐ ܡܘܬܢܐ. ܠܐ ܝܠܗ ܝܢ ܐܚܟܝ ܩܐ ܡܘܬܢܐ. ܐܗܐ ܡܙܡܘܪܐ ܝܠܗ ܩܐ ܕܝܢ ܩܕ ܚܝܐ ܝܘܚ ܓܘ ܡܪܢ ܝܫܘܥ ܡܫܝܚܐ. ܡܪܝܐ ܪܥܝܝ ܝܠܗ، ܠܐ ܚܣܪܢ. ܟܡܐ ܫܦܝܪܬܐ ܐܗܐ ܡܙܡܘܪܐ ܗܡܙܘܡܐ ܝܠܗ ܒܣ ܕܪܥܝܐ ܛܒܐ. ܐܚܢܢ ܟܐ ܡܨܚ ܐܗܐ ܡܙܡܘܪܐ ܨܦܝܝ ܩܪܚ ܠܗ، ܟܐ ܡܨܚ ܐܗܐ ܡܙܡܘܪܐ ܝܕܥܚ ܠܗ، ܐܝܢܐ ܥܠܘܠ ܐܠܗ ܩܕ ܝܕܥܚ ܠܗ ܝܫܘܥ ܡܫܝܚܐ. ܝܕܥܬܐ ܕܡܙܡܘܪܐ ܕ23 ܨܦܝܝ ܝܠܗ، ܐܝܢܐ ܗܘ ܡܢܕܝ ܪܘܚܢܝܐ ܐܠܗ ܩܕ ܪܥܝܐ ܛܒܐ ܝܕܥܚ ܠܗ. ܐܢܫ̈ܐ ܒܥܝܐ ܝܢܐ ܝܫܘܥ ܚܙܝ ܠܗ. ܘܐܚܢܢ ܥܕܢܐ ܡܫܝܚܐ ܩܒܘܠ ܝܘܚ ܓܘ ܠܒܢ، ܚܕ ܫܘܚܠܦܐ ܓܘ ܕܝܢ ܒܐܬܝܐ ܝܠܗ. ܘܡܪܢ ܐܡܪܐ ܐܝܟ ܝܘܢܐ ܣܦܝܐ ܗܘܝܡܘܢ، ܐܝܟ ܚܘܒܐ ܥܩܠܕܪ. ܘܐܗܐ ܡܫܬܐܠܢܘܬܐ ܕܝܢ ܝܠܗ. ܒܚܙܝܐ ܝܘܚ ܓܘ ܬܠܡܝ̈ܕܐ ܕܡܪܢ ܝܗܘܕܐ ܗܝܟ ܠܐ ܫܘܚܠܦ ܠܗ. ܐܝܢܐ ܐܢܝ ܬܠܡܝ̈ܕܐ ܐܚܪ̈ܢܐ ܐܦܢ ܐܝܬ ܗܘܐ ܠܗܘܢ ܒܨܘܪܝܬܐ، ܙܒܘܢܝܬܐ، ܓܘܗ ܫܘܚܠܦܐ ܒܐܬܝܐ ܝܠܗ. ܟܠ 66 ܟܬܒ̈ܐ ܩܕܝܫ̈ܐ ܒܣ ܕܡܪܢ ܗܡܙܘܡܐ ܝܢܐ. ܡܢ ܒܪܝܬܐ ܗܠ ܓܠܝܢܐ ܐܚܢܢ ܒܚܙܝܐ ܝܘܚ ܟܠ ܕܘܫܬܐ ܡܪܢ ܚܕ ܡܥܢܐ ܐܝܬ ܠܗ، ܚܕ ܫܡܐ ܐܝܬ ܠܗ، ܚܕ ܨܠܡܐ ܐܝܬ ܠܗ. ܘܟܠܗ ܡܚܙܘܝܐ ܝܢܐ ܓܘ ܐܘܪܝܬܐ ܒܐܡܪܐ ܦܪܘܩܐ ܒܬ ܐܬܐ، ܓܫܡܘܢ ܥܠ ܦܪܘܩܐ، ܡܢ ܢܣܠܐ ܕܚܘܐ ܒܬ ܗܘܐ، ܡܢ ܡܪܝܡ ܒܬ ܗܘܐ، ܡܢ ܒܬܘܠܬܐ ܒܬ ܗܘܐ، ܢܒܝ̈ܬܐ ܝܢܐ، ܗܡܙܡܢ ܝܢܐ. ܘܓܘ ܚܕܬܐ ܒܚܙܝܐ ܝܘܚ ܩܕ ܡܪܢ ܐܬܝܐ ܝܠܗ، ܘܡܪܢ ܒܐܡܪܐ ܐܢܐ ܝܘܢ ܗܘ ܦܪܨܘܦܐ. ܝܘܚܢܢ ܡܥܡܕܢܐ ܒܐܬܝܐ ܝܠܗ، ܐܝܢܐ ܝܘܚܢܢ ܡܥܡܕܢܐ ܠܐ ܝܠܗ ܗܘ ܦܪܨܘܦܐ ܕܩܕ ܐܢܫ̈ܐ ܣܓܕܝ ܠܗ. ܝܫܘܥ ܝܠܗ ܗܘ ܦܪܨܘܦܐ ܕܩܕ ܐܢܫ̈ܐ ܣܓܕܝ ܠܗ. ܐܚܢܢ ܗܡܫܐ ܬܪܝ choice ܐܝܬܠܢ. ܝܢ ܓܢܢ ܡܚܙܚ ܠܗ، ܝܢ ܝܫܘܥ ܡܚܙܚ ܠܗ. ܐܗܐ ܚܕ ܟܬܪܐ ܓܘܪܐ ܝܠܗ ܡܚܙܝܬܐ ܕܓܢܐ. ܩܡܘܕܝ ܚܕ ܟܪܣܛܝܢܐ ܓܪܓ ܓܢܗ ܡܚܙܐ ܠܗ ܓܘ ܚܠܡܬ؟ ܓܢܗ ܡܚܙܐ ܠܗ ܓܘ ܥܕܬܐ، ܓܢܗ ܡܚܙܐ ܠܗ ܓܘ ܟܪܘܙܘܬܐ، ܓܢܗ ܡܚܙܐ ܠܗ ܓܘ worship. ܩܡܘܕܝ ܫܘܗܪܐ ܐܝܬ ܠܗ؟ ܝܢ ܡܫܝܚܐ ܠܐ ܝܠܗ ܩܘܒܠܗ، ܝܢ ܠܐ ܝܠܗ ܓܘܪܘܣܐ، ܝܢ ܗܠܐ ܗܝ ܪܘܚܐ ܕܫܘܗܪܐ ܓܘܗ ܝܠܗ ܩܕ ܠܐ ܝܠܗ ܒܫܒܩܐ ܫܘܠܐ ܥܒܕܐ. ܐܚܬܘܢ ܓܫܩܘܢ ܦܘܠܘܣ، ܥܕܢܐ ܗܡܙܘܡܐ ܝܠܗ ܒܣ ܓܢܗ ܓܘ ܩܘܪ̈ܢܬܝܐ، ܠܐ ܝܠܗ ܩܕ ܓܢܗ ܡܪܡ ܠܗ، ܒܥܝܐ ܝܠܗ ܚܕ ܣܪܣܬܘܬܐ ܡܕܥ ܠܗ. ܒܐܡܪܐ ܐܠܗܐ ܫܟܘܪܘܢ ܩܕ ܙܘܕܐ ܡܢ ܟܠܘܟܘܢ ܒܠܫܢܐ ܗܡܙܘܡܢ. ܠܐ ܝܠܗ ܒܥܝܐ ܬܢܐ ܗܐ ܓܫܡܘܢ، ܐܢܐ ܡܢ ܕܝܘܟܘܢ ܠܥܠ ܝܘܢ، ܗܐ، ܐܢܐ ܡܢ ܕܝܘܟܘܢ ܒܘܫ ܙܘܕܐ ܚܠܥܬ ܐܝܬ ܠܝ. ܠܐ، ܡܥܢܝܘܗ ܠܐ ܝܠܗ ܫܘܗܪܐ. ܣܒܒ ܦܘܠܘܣ ܓܢܗ ܡܘܟܦܐ ܝܠܗ ܓܘ ܚܙܘܪܐ ܕܐܠܗܐ. ܗܘ ܟܬܒܐ ܕܦܝܫܐ ܝܠܗ ܝܗܒܐ ܒܘܬ ܕܐܗܐ ܝܠܗ ܩܕ ܫܡܝܐ ܕܠܐ ܚܙܝܐ ܝܘܬ، ܐܝܢܐ ܡܘ، ܓܢܘܟ ܡܟܘܦܐ ܝܘܬ. ܣܒܒ ܡܪܢ ܩܐ ܟܘܦܐ ܟܐ ܡܪܡ، ܩܐ ܟܘܦܐ ܟܐ ܡܦܠܚ، ܠܐ ܩܐ ܫܬܒܗܪܢܐ. ܘܦܘܠܘܣ ܐܗܐ ܡܢܕܝ ܒܐܡܪܐ ܝܠܗ ܩܕ ܡܝܬܐ ܚܕ ܪܓܫܬܐ ܩܬܗ، ܒܐܡܪܐ ܐܝܢܐ ܒܥܝܐ ܝܘܢ ܓܘ ܥܘܡܪܐ ܚܡܫܐ ܚܒܪ̈ܢܐ ܒܠܫܢܐ ܗܡܙܡܢ، ܒܗܘܢܐ ܗܡܙܡܢ ܩܕ ܐܢܫ̈ܐ ܦܪܡܝ، ܗܠ ܐܠܦܐ ܚܒܪ̈ܢܐ ܕܩܕ ܠܐ ܝܕܥܝ ܡܓܪ ܦܝܫܐ ܬܘܪܓܡܬܐ. ܒܣ ܐܚܢܢ ܬܪܝ choice ܐܝܬܠܢ ܗܡܫܐ، ܝܢ ܡܫܝܚܐ ܡܚܙܚ ܠܗ، ܝܢ ܓܢܢ ܡܚܙܚ ܠܗ. ܘܬܝܬܐ ܕܝܢ ܐܠܗ ܩܕ ܡܫܝܚܐ ܡܚܙܚ ܠܗ. ܕܘܢܝܐ ܐܕܝ ܣܢܝܩܬܐ ܝܠܗ، ܓܫܡܘܢ، ܐܢܫ̈ܐ ܕܘܪܒܢܐ ܝܢܐ، ܐܢܫ̈ܐ ܥܓܙܐ ܝܢܐ، ܐܢܫ̈ܐ ܦܝܠܐ ܝܢܐ، ܐܣܝܪ̈ܐ ܝܢܐ، ܐܢܫ̈ܐ ܢܝܫܐ ܠܝܬ ܠܗܘܢ، ܠܐ ܝܢܐ ܒܝܕܥܐ ܩܡܘ ܒܚܝܐ ܝܢܐ، ܘܬܠܝܩܐ ܝܢܐ. ܘܐܢܝ ܐܢܫ̈ܐ ܣܢܝܩܐ ܕܒܗܪܐ ܝܢܐ، ܣܢܝܩܐ ܕܚܝ̈ܐ ܝܢܐ، ܣܢܝܩܐ ܕܡܫܝܚܐ ܝܢܐ. ܐܢܐ ܐܚܬܘܢ ܝܘܚ ܗܘ ܐܢܫ̈ܐ ܕܩܕ ܐܗܐ ܒܗܪܐ ܡܚܙܚ ܠܗ ܘܝܫܘܥ ܡܕܥܚ ܠܗ ܩܬܗ. ܥܕܢܐ ܐܢܐ ܒܐܬܝܐ ܝܘܢ ܒܚܫܒܐ ܝܘܢ ܐܡܪܝܟܐ ܚܕ ܕܘܫܬܐ ܝܠܗ ܒܟܠ ܕܐܗܐ freedom ܩܕ ܐܝܬ ܠܗ، satellite ܕܐܝܬ ܠܗ، ܟܠ ܐܢܫ̈ܐ ܡܫܝܚܐ ܒܝܕܥܝܐ ܝܢܐ، ܦܪܝܫܐܝܬ ܐܡܪܝܟܝ̈ܐ ܓܗ̈ܐ ܡܫܝܚܐ ܝܕܥܝ ܠܗ. ܘܚܪܬܐ ܪܓܫ ܠܝ ܒܬܦܩܐ ܕܓܢܬ̈ܐ ܕܩܕ ܐܨܠܢ ܒܣ ܕܝܫܘܥ ܠܐ ܝܢܐ ܒܝܕܥܝܐ. ܥܠ ܥܘܡܪܐ ܠܐ ܝܢܐ ܚܝܫܐ. ܐܨܠܢ ܥܠ satellite ܠܐ ܝܢܐ ܓܫܘܩܐ، ܓܫܘܩܐ ܝܢܐ program ܐܚܪܢܐ ܓܫܘܩܐ ܝܢܐ. ܘܐܚܢܢ ܒܚܫܒܐ ܝܘܚ ܟܠ ܟܪܣܛܝܢܐ، ܠܐ، ܗܕܟܐ ܠܐ ܝܠܗ. ܘܒܚܙܝܐ ܟܡܐ ܣܢܝܩܘܬܐ ܐܝܬܢ ܥܠ ܕܐܗܐ ܠܚܡܐ ܕܚܝ̈ܐ، ܘܟܡܐ ܪܘܚܐ ܕܒܪܢܫܐ ܟܦܝܢܬܐ ܝܠܗ، ܘܟܡܐ ܒܪܢܫܐ ܒܪܚܫܐ ܝܠܗ ܥܠ ܚܪܒܐ ܘܬܠܩܐ، ܐܝܢܐ ܠܐ ܝܠܗ ܓܘ ܒܗܪܐ ܒܚܝܐ. ܐܢܐ ܐܚܬܘܢ ܐܝܬܠܢ ܐܗܐ ܡܫܬܐܠܢܘܬܐ ܩܕ ܬܢܚ ܒܣ ܕܡܫܝܚܐ. ܟܠ 66 ܟܬܒ̈ܐ ܬܢܘܝܐ ܝܢܐ ܒܣ ܕܡܫܝܚܐ. ܗܘ ܐܚܟܝ ܠܐ ܝܠܗ ܦܪܘܩܐ ܕܝܗܘܕܝ̈ܐ. ܗܘ ܠܐ ܝܠܗ ܦܪܘܩܐ ܕܐܬܘܪ̈ܝܐ. ܗܘ ܝܠܗ ܦܪܘܩܐ ܕܟܠ ܕܘܢܝܐ. ܡܢܝ ܟܐ ܡܨܐ ܬܢܐ ܐܡܝܢ؟ ܐܢܫ̈ܐ ܟܐ ܡܨܝ ܐܬܝ ܥܘܡܪܐ ܬܦܩܝ ܒܡܫܝܚܐ. ܐܢܫ̈ܐ ܟܐ ܡܨܝ ܟܬܒܐ ܩܕܝܫܐ ܩܪܝ ܬܦܩܝ ܒܡܫܝܚܐ. ܡܪܢ ܟܐ ܡܨܐ ܬܦܩ ܒܝܗ. ܐܝܢܐ ܫܒܘܩ ܡܢ ܕܐܢܝ ܘܩܕܡ ܡܢ ܕܐܢܝ، ܒܝܕܥܝܐ ܝܬܘܢ ܐܢܫ̈ܐ ܒܡܐܝ ܒܬܦܩܐ ܝܢܐ؟ ܒܕܝܝ ܘܒܕܝܘܟܘܢ ܒܬܦܩܐ ܝܢܐ. ܐܚܢܢ ܒܚܙܝܐ ܝܘܚ ܐܢܫ̈ܐ ܓܘ ܟܠ ܫܘܠܐ ܕܐܝܬܠܢ، ܓܘ ܟܠ ܦܘܠܚܢܐ ܕܐܝܬܠܢ، ܓܘ ܟܠ ܣܛܘܪܐ ܕܒܪܚܫܚ، ܓܘ ܟܠ ܩܪܝܬܢ، ܦܘܠܚܢܢ، ܟܣ ܚܟܡ ܒܪܚܫܚ، ܥܠ إدارة ܒܪܚܫܚ، ܐܝܟܐ ܕܦܣܘܥܬܐ ܡܬܘܝܐ ܝܘܚ. ܐܝܢܐ ܒܘܩܪܐ ܐܗܐ ܝܠܗ ܩܕ ܐܢܫ̈ܐ ܡܘ ܒܚܙܝܐ ܝܢܐ ܓܘ ܕܝܢ؟ ܐܚܢܢ ܡܘ ܡܚܙܘܝܐ ܝܘܚ ܩܐ ܐܢܫ̈ܐ؟ ܦܘܠܘܣ ܩܐ ܩܘܪ̈ܢܬܝܐ ܓܘ 2 ܩܘܪ̈ܢܬܝܐ ܝܦܢ 3، ܙܓܐ 2 ܘ3 ܗܕܟܐ ܒܐܡܪܐ. 2 ܩܘܪ̈ܢܬܝܐ 3، 2 ܘ3 ܒܐܡܪܐ: ܦܝܫܐ ܝܬܘܢ ܝܕܝܥܐ ܐܚܬܘܢ ܝܬܘܢ ܐܝܓܪܬܐ ܡܢ ܡܫܝܚܐ، ܛܥܘܢܬܐ ܕܚܠܡܬܢ، ܦܝܫܬܐ ܟܬܝܒܬܐ ܠܐ ܒܒܕܝܘܬܐ، ܐܠܐ ܒܪܘܚܐ ܕܐܠܗܐ ܚܝܐ، ܠܐ ܥܠ ܠܘܚܐ ܟܐܦܐ، ܐܠܐ ܥܠ ܠܒܘ̈ܬܐ ܕܒܣܪܐ، ܗܡܙܡܢ ܕܐܠܗܐ ܒܐܡܪܐ. ܠܐܟܐ ܣܗܕܘܬܐ ܝܗܒܠܗ. ܐܦܢ ܐܝܬ ܕܩܘܪ̈ܢܬܝܐ ܣܗܕܘܬܐ ܐܝܬ ܗܘܐ ܠܗ، ܐܝܢܐ ܦܘܠܘܣ ܒܐܡܪܐ ܡܪܢ ܓܘ ܚܝܘܟܘܢ ܦܠܝܚܐ ܝܠܗ ܘܫܘܚܠܦܐ ܡܘܝܐ ܝܠܗ. ܓܘ ܥܕܬܐ ܕܩܘܪ̈ܢܬܝܐ ܗܡܫܐ ܐܝܬ ܗܘܐ، ܗܡܫܐ ܟܐ ܗܘܝ ܛܪܛܡܢ̈ܐ. ܓܢܬܐ ܕܪܩܘܒܠ ܦܘܠܚܢܐ ܕܐܠܗܐ ܗܡܙܘܡܐ، ܕܪܩܘܒܠ ܦܘܠܘܣ ܗܡܙܘܡܐ. ܘܦܘܠܘܣ ܒܐܡܪܐ ܠܐ ܝܠܗ ܠܙܡ ܐܢܐ ܚܕܐ ܐܓܪܬܐ ܟܬܒܢ ܩܕ ܡܙܒܛܢ ܠܗ ܓܢܝ، ܐܚܬܘܢ ܝܬܘܢ ܐܓܪܬܐ ܕܝܢ. ܐܚܬܘܢ ܝܬܘܢ ܐܓܪܬܐ ܕܡܫܝܚܐ. ܐܓܪܬܐ ܒܡܘ ܟܐ ܦܝܫܐ ܟܬܝܒܬܐ؟ ܒܒܕܝܘܬܐ ܟܐ ܦܝܫܐ ܟܬܝܒܬܐ. ܒܚܙܝܐ ܝܬܘܢ ܚܕ ܘܪܩܐ ܥܕܢܐ ܦܝܫܐ ܝܠܗ ܩܡ ܫܡܫܐ ܝܢ ܚܕܐ ܟܬܝܒܬܐ، ܟܡܐ ܕܫܢ̈ܐ ܥܒܪܐ ܝܢܐ، ܗܝ ܟܬܝܒܬܐ ܒܫܝܦܐ ܝܠܗ. ܘܒܐܡܪܐ ܐܚܬܘܢ ܠܐ ܝܬܘܢ ܦܝܫܐ ܟܬܝܒܐ ܥܠ ܘܪܩܐ، ܐܠܐ ܐܠܗܐ ܒܪܘܚܗ ܦܘܩܕܢܗ ܟܬܝܒܐ ܝܠܗ ܥܠ ܠܘܚܐ ܕܠܒܘܟܘܢ. ܚܕ ܡܢܕܝ ܐܒܕܝܢܝܐ، ܚܕ ܡܢܕܝ ܦܝܫܢܐ. ܘܠܐܟܐ ܦܘܠܘܣ ܒܐܬܝܐ ܝܠܗ ܡܘ ܥܒܕ ܠܗ؟ ܫܪܥܬ ܕܡܕܒܘܩܐ ܝܠܗ ܡܢ ܫܦܩܬ، ܫܪܥܬ ܕܡܕܒܘܩܐ ܝܠܗ ܡܢ ܐܘܢܓܠܝܘܢ. ܓܘ ܫܪܥܬ 10 ܦܘܩܕܢ̈ܐ ܥܠ ܠܘܚܐ ܦܝܫܐ ܗܘܐ ܟܬܝܒܐ، ܐܝܢܐ ܓܘ ܫܦܩܬ message ܕܐܠܗܐ ܐܠܗ، ܐܝܬܢ ܫܒܩܐ، ܐܝܬܢ ܦܘܚܠܐ، ܦܘܩܕܢ̈ܐ ܕܐܠܗܐ ܥܠ ܠܘܚܐ ܕܠܒܐ ܕܝܢ ܦܝܫܐ ܝܢܐ ܟܬܝܒܐ. ܡܘ ܬܦܘܬ ܐܝܬܠܢ؟ ܒܝܠ ܚܕ ܩܕ ܚܘܬ ܫܪܥܬ ܝܠܗ، ܡܢ ܚܕ ܩܕ ܚܘܬ ܫܦܩܬ ܝܠܗ. ܐܘ ܕܚܘܬ ܫܪܥܬ ܝܠܗ، ܪܓܐ ܝܠܗ. ܘܒܐܡܪܐ ܐܢ ܡܢ ܦܘܩܕܢ̈ܐ ܕܐܠܗܐ ܟܠܗ ܢܛܪܬܘܢ ܦܘܠܘܣ، ܐܢ ܚܕ ܡܢܗ ܫܡܛܬ، ܐܢܬ ܓܘܢܗܟܪ ܝܘܬ. ܐܘ ܕܚܘܬ ܫܪܥܬ ܝܠܗ ܠܐ ܡܨܐ ܐܠܗܐ ܪܙܝ ܥܒܕ ܠܗ. ܐܝܢܐ ܐܘ ܕܚܘܬ ܫܪܥܬ ܝܠܗ، ܦܘܩܕܢܐ ܡܢ ܟܠܗ ܠܒܗ ܠܐ ܝܠܗ ܒܢܛܪܗ. ܐܝܟ ܬܢܐ ܕܡܓܒܘܪ ܝܠܗ، ܒܓܕܠܗ ܦܠܛܐ ܝܠܗ. ܐܚܪܢܐ ܐܗܐ ܫܘܠܐ ܥܒܕ ܠܗ. ܐܝܢܐ ܐܘ ܕܩܕ ܚܐܪܐ ܝܠܗ، ܐܙܕ ܝܠܗ، ܚܘܬ ܫܦܩܬ ܝܠܗ، ܣܒܒ ܚܘܒܐ ܕܐܠܗܐ ܛܝܡܗ ܝܠܗ، ܣܒܒ ܫܦܩܬ ܕܐܠܗܐ ܚܙܝܗ ܝܠܗ، ܐܝܟ ܒܪܘܢܐ ܕܐܠܗܐ ܒܚܐܪܘܬܐ، ܒܚܘܒܐ، ܒܫܗܘܬܐ ܦܘܩܕܢܐ ܕܐܠܗܐ ܒܢܛܪܗ ܝܠܗ. ܠܐ ܩܐ ܡܚܙܝܬܐ ܩܐ ܐܚܪܢܐ، ܠܐ ܩܐ ܡܚܙܝܬܐ ܓܢܗ، ܠܐ ܩܕ ܡܓܒܘܪ ܝܠܗ، ܐܠܐ ܣܒܒ ܚܘܒܐ ܕܡܫܝܚܐ ܡܠܝܘܣܗ ܝܠܗ ܐܗܐ ܫܘܠܐ ܥܒܕ ܠܗ. ܘܐܗܐ ܬܦܘܬ ܝܠܗ. ܦܘܠܘܣ ܒܐܬܝܐ ܝܠܗ ܠܐܟܐ ܐܗܐ ܡܢܕܝ ܡܕܒܘܩܗ ܝܠܗ. ܐܢ ܟܐܦܐ ܗܘܝ ܒܬ ܦܫܪܝ، ܒܬ ܚܪܒܝ، ܒܬ ܐܙܠܝ، ܘܪܩܐ ܗܕܟܐ، ܐܝܢܐ ܗܘ ܡܢܕܝ ܕܩܕ ܒܪܘܚܐ ܩܕܝܫܐ ܓܘ ܠܒܘ̈ܬܐ ܕܝܢ ܦܝܫܐ ܝܢܐ ܟܬܝܒܐ، ܗܠ ܐܒܕ ܒܬ ܦܝܫܝ. 10 ܦܘܩܕܢ̈ܐ ܦܝܫ ܠܗܘܢ ܝܗܒܐ ܩܐ ܛܝܦܐ ܕܝܣܪܝܠ. ܐܝܢܐ ܫܪܥܬ ܚܕܬܐ ܦܝܫܬܐ ܟܬܝܒܬܐ ܓܘ ܠܒܘ̈ܬܐ ܕܝܢ. ܐܗܐ ܡܢܕܝ ܝܠܗ ܩܕ ܐܪܡܝܐ ܒܐܡܪܐ ܝܠܗ، ܠܒܐ ܚܕܬܐ ܐܠܗܐ ܒܬ ܝܗܒܠ، ܠܒܐ ܕܒܣܪܐ. ܠܒܐ ܕܩܕ ܕܡܫܝܚܐ ܝܠܗ، ܩܐ ܡܫܝܚܐ ܒܣܓܕܐ ܝܠܗ، ܩܐ ܡܫܝܚܐ ܦܪܡܘܝܐ ܝܠܗ، ܩܐ ܡܫܝܚܐ ܡܚܝܐ ܝܠܗ، ܠܒܐ ܕܩܕ ܡܨܝܘܬܐ ܝܠܗ ܩܐ ܡܫܝܚܐ، ܠܒܐ ܕܩܕ ܚܘܒܐ ܕܡܫܝܚܐ ܓܘܗ ܝܠܗ، ܠܐ ܝܠܗ ܠܒܐ ܕܟܐܦܐ. ܐܚܢܢ ܪܒܐ ܓܗ̈ܐ ܬܚܡܢܚ ܒܣ ܐܚܢܢ ܠܒܐ ܕܟܐܦܐ ܐܝܬܠܢ ܐܠܗܐ ܡܦܫܘܪܗ ܝܠܗ، ܝܥܢܝ ܗܝ ܠܐ ܗܝܡܢܘܬܐ، ܗܝ ܠܐ ܩܒܠܬܐ، ܐܝܢܐ ܥܕܢܐ ܗܡܘܢܐ ܝܘܬ، ܠܒܐ ܗܘܝܐ ܝܠܗ ܠܒܐ ܕܒܣܪܐ، ܠܒܐ ܗܘܝܐ ܝܠܗ ܩܕ ܪܘܚܐ ܩܕܝܫܐ ܓܘܗ ܦܠܚܢܐ ܝܠܗ. ܟܠ ܚܕ ܡܢ ܕܝܢ ܝܘܚ ܚܕܐ ܐܓܪܬܐ ܡܢ ܓܒܐ ܕܡܫܝܚܐ. ܒܐܡܪܐ ܐܚܬܘܢ ܝܬܘܢ ܐܓܪܬܐ ܕܡܫܝܚܐ. ܥܕܢܐ ܚܕ ܥܠ ܕܗܘ ܐܚܪܢܐ ܓܫܘܩ ܝܘܚ، ܓܘ ܦܬܐ ܘܦܪܨܘܦܐ ܕܚܕ ܕܗܘ ܐܚܪܢܐ ܓܫܘܩ ܝܘܚ، ܡܘ ܒܚܙܝܐ ܝܘܚ؟ ܐܚܢܢ ܒܪܢܫܐ ܪܒܐ ܡܢܕܝܢ̈ܐ ܟܐ ܡܨܚ ܡܢ ܦܪܨܘܦܐ ܝܕܥܚ ܠܗܘܢ. ܚܕ ܐܢܫܐ ܚܕܝܐ ܝܠܗ، ܦܫܝܡܐ ܝܠܗ، ܟܪܝܒܐ ܝܠܗ، ناراحت ܝܠܗ، nervous ܝܠܗ، ܟܚܟܐ ܝܠܗ، ܡܣܚܘܪܐ ܝܠܗ. ܡܢ ܦܪܨܘܦܐ ܟܐ ܡܨܚ ܣܡܐ ܙܘܕܐ ܥܕܢܐ ܝܕܥܚ ܩܕ ܐܗܐ ܐܢܫܐ ܡܘܕܝ ܙܘܪ ܝܠܗ. ܠܐ ܒܐܡܪܐ ܓܘ ܠܒܗ ܡܘ ܥܒܪܐ ܝܠܗ. ܐܚܢܢ ܝܘܚ ܐܓܪܬܐ ܕܡܫܝܚܐ. ܐܢܫ̈ܐ ܥܕܢܐ ܓܫܘܩܐ ܝܢܐ ܥܠܢ، ܡܢ ܕܝܢ ܡܘ ܓܒܘܝܐ ܝܢܐ؟ ܪܡܕܐ ܒܬ ܚܪܬܘܢ، ܠܐ ܚܕܐ ܒܚܫܒܢ ܗܕܟܐ ܗܘܝܐ ܓܘ ܐܝܪܢ، ܥܕܢܐ ܚܟܝܡ̈ܐ ܟܬܒܝ ܗܘܘ ܚܕ ܕܐܢܐ نسخة، ܟܬܝܒܬܐ ܡܘܕܝ ܙܘܪ ܟܐ ܗܘܝܐ ܗܘܐ، ܟܡܐ ܡܢܘܟܘܢ ܟܐ ܡܨܝܬܘܢ ܗܘܐ ܐܗܐ ܟܬܝܒܬܐ ܩܪܝܬܘܢ ܗܘܐ ܠܗ؟ ܟܡܐ ܡܢܘܟܘܢ ܠܐ ܡܨܝܬܘܢ ܗܘܐ ܩܪܝܬܘܢ ܗܘܐ ܠܗ؟ ܗܪ ܠܐ ܝܘܬ ܒܝܕܥܐ ܡܘ ܟܬܝܒܐ ܝܠܗ، ܗܪ ܗܕܟܐ ܙܪܨܐ ܓܪܝܫܐ ܝܠܗ. ܫܡܐ ܕܐܠܗܐ ܐܝܟ ܕܐܢ ܚܕ ܝܠܐ ܙܥܘܪܐ ܙܪܨܐ ܓܪܝܫܐ ܝܠܗ. ܗܘ ܒܝܕܥܐ ܝܠܗ ܡܘ ܟܬܝܒܐ ܝܠܗ، ܐܝܢܐ ܐܚܢܢ ܠܐ ܝܘܚ ܒܝܕܥܝܐ. ܗܝ ܥܕܢܬܐ ܕܘܪܡܢܢ ܕܒܫܩܠܐ ܝܬ ܗܘܐ، ܡܢܕܪܫ ܒܥܝܐ ܝܬ ܗܘܐ ܚܙܝܬ ܗܘܐ ܐܗܐ ܕܘܪܡܢܐ ܕܐܡ ܟܬܝܒܬܐ ܝܠܗ، ܐܗܐ ܟܬܝܒܬܐ ܕܐܡ ܕܘܪܡܢܐ ܝܠܗ، ܒܚܝܠܐ ܟܐ ܡܨܚܬ ܗܘܐ ܠܗܘܢ. ܘܠܐ ܝܕܥܬ ܗܘܐ. ܚܕܟܡܐ ܟܪ̈ܣܛܝܢܐ ܗܕܟܐ ܦܝܫܐ ܝܢܐ ܟܬܝܒ̈ܐ. ܚܕ ܡܢܕܝ ܓܫܘܩܐ ܝܠܗ ܡܢܝܗܝ ܓܒܐ ܟܪܣܛܝܢܘܬܐ، ܟܡܐ ܓܫܘܩܐ ܝܠܗ، ܚܕ ܡܢܕܝ ܠܐ ܝܠܗ ܓܒܘܝܐ. ܪܒܐ ܒܬܚܬ ܦܝܫܐ ܝܢܐ ܟܬܝܒ̈ܐ، ܪܒܐ ܚܪܒܐ ܦܝܫܐ ܝܢܐ ܟܬܝܒ̈ܐ. ܗܘ ܡܢܕܝ ܕܐܠܗܐ ܟܬܒ ܠܗ ܪܒܐ ܫܦܝܪ ܝܠܗ، ܚܩܪܐ ܕܡܫܝܚܐ ܒܬ ܡܚܙܐ ܠܗ. ܐܢܫ̈ܐ ܡܫܝܚܐ ܓܘ ܕܝܢ ܒܥܝܐ ܝܢܐ ܚܙܝ ܠܗ ܘܒܬ ܚܙܝ ܠܗ. ܘܡܢܕܝ ܐܚܪܢܐ ܠܐ، ܐܢܫ̈ܐ ܠܐ ܝܢܐ ܒܥܝܐ ܩܐ ܕܝܢ ܚܙܝ. ܘܩܕܐ ܕܐܟܝ ܦܝܫܚ ܟܬܝܒ̈ܐ، ܡܘ ܡܚܙܘܝܐ ܝܘܚ ܘܡܘ ܡܕܘܥܐ ܝܘܚ ܩܐ ܐܚܪ̈ܢܐ. ܬܠܡܝ̈ܕܐ ܬܠܬ ܫܢ̈ܐ ܦܠܓܐ ܥܡ ܡܫܝܚܐ ܗܘܐ ܠܗܘܢ، ܐܝܢܐ ܒܬܪ ܦܢܛܩܘܣܛܐ ܚܕ ܢܝܫܐ ܐܝܬ ܗܘܐ ܠܗܘܢ، ܚܕ message ܐܝܬ ܗܘܐ ܠܗܘܢ، ܗܘ ܝܗܘܐ ܡܫܝܚܐ. ܡܚܝܐ ܥܠ ܙܩܝܦܐ، ܩܝܡܐ ܡܢ ܡܝ̈ܬܐ، ܝܬܝܒܐ ܥܠ ܝܡܝܢ ܒܒܐ، ܪܘܚܐ ܩܕܝܫܐ ܫܘܕܪܗ، ܐܝܢܐ ܓܘ ܗܝܟ ܫܡܐ ܐܚܪܢܐ ܠܝܬܢ ܦܘܪܩܢܐ، ܘܡܫܝܚܐ ܡܘܫܚܕ ܠܗܘܢ، ܡܫܝܚܐ ܬܘܢܝ ܠܗܘܢ. ܠܐ ܐܡܪܘܢ ܬܝܡܘܢ، ܓܘ ܥܕܬܐ ܕܩܘܪ̈ܢܬܝܐ ܦܠܝܬܐ ܐܝܬ ܗܘܐ. ܐܡܪܐ ܝܢ ܡܘ ܚܕ ܣܗܡܐ ܐܡܪܬܘܢ ܐܢܐ ܡܢ ܦܘܠܘܣ ܝܘܢ، ܐܢܐ ܡܢ ܐܦܠܘ ܝܘܢ، ܐܦܠܘ ܡܐ ܝܠܗ، ܦܘܠܘܣ ܡܐ ܝܠܗ، ܡܓܐ ܐܚܢܢ ܩܐ ܕܝܘܟܘܢ ܦܘܪܩܐ ܝܘܚ. ܘܚܪܬܐ ܦܘܠܘܣ ܐܡܪܐ، ܠܐ ܙܪܥܢܐ ܚܕ ܡܢܕܝ ܝܠܗ، ܠܐ ܡܫܬܝܢܐ، ܐܠܐ ܐܠܗܐ ܡܕܙܝܢܢܐ، ܐܠܗܐ ܓܪܘܣܢܐ. ܒܒܐ ܐܠܗܐ ܝܠܗ ܟܠ ܡܢܕܝ. ܘܬܠܡܝ̈ܕܐ ܥܠ ܕܐܗܐ ܡܢܕܝ ܒܪܫܢ، ܬܠܡܝ̈ܕܐ ܩܡܬܐ ܗܪ ܛܪܡܐ ܛܪܡܐ ܝܗܘܐ، ܗܪ ܛܪܛܘܡ ܗܘܐ ܩܐ ܡܪܢ، ܡܐܝ ܓܘܪܐ ܝܠܗ، ܡܐܝ ܙܥܘܪܐ ܝܠܗ، ܡܘܕܝ، ܩܐ ܕܝܢ ܡܬܝ ܡܢ ܝܡܝܢܘܟ، ܡܘܕܝ ܕܪܓܐ ܒܬ ܗܘܝ ܠܢ ܓܘ ܡܠܟܘܬܘܟ، ܡܘ ܒܬ ܥܒܕܚ، ܘܡܪܢ ܗܪ ܦܠܚܢ ܠܗ ܥܠܗ، ܒܒܐ ܐܗܐ ܠܐ ܝܠܗ ܒܣ ܕܝܘܟܘܢ، ܐܗܐ ܝܠܗ ܒܣ ܡܠܟܘܬܐ ܕܐܠܗܐ، ܐܗܐ ܝܠܗ ܒܣ ܕܡܫܝܚܐ، ܒܣ ܕܗܘ ܫܘܠܐ ܩܕ ܒܪܢܫܐ ܣܢܝܩܘ ܝܠܗ. ܚܕܟܡܐ ܐܢܫ̈ܐ ܗܕܟܐ ܝܢܐ، ܗܪ ܗܡܙܘܡܐ ܕܐܠܒܐ ܗܠ ܬܚܡܢܬܐ ܕܥܕܬܐ ܡܝܘܢܐ. ܒܒܐ ܐܗܐ ܠܐ ܝܠܗ ܡܣܠܐ ܕܥܕܬܐ، ܐܗܐ ܝܠܗ ܡܣܠܐ ܕܡܫܝܚܐ. ܥܕܬܐ ܠܐ ܒܡܫܝܚܐ ܗܝܟ ܡܥܢܐ ܘفايدة ܠܝܬ ܠܗ. ܒܠܟܐ ܕܩܐ ܦܬܐ ܕܐܪܥܐ ܚܕ ܒܠܓܘܢܝܐ ܗܘܝܐ. ܐܝܢܐ ܐܠܗܐ ܠܐ ܝܠܗ ܐܡܝܪܐ ܒܠܓܚ ܓܘ ܥܕܬܐ. ܟܡܐ ܫܦܝܪܬܐ ܚܕ ܕܦܟ ܨܠܝ ܨܠܘܬܐ. ܡܪܝܐ، ܠܐ ܝܘܚ ܐܬܝܐ ܚܙܚ ܚܕ ܦܬܐ ܕܗܘ ܐܚܪܢܐ. ܐܠܐ ܐܬܝܐ ܝܘܚ ܬܦܩܚ ܒܝܗ. ܥܠܬܐ ܕܥܕܬܐ ܩܕܡܝܬܐ ܐܠܗܐ. ܐܡܝܢ. ܒܬܪ ܚܠܡܬ ܦܪܩܠܐ ܫܪܝܟܘܬܐ ܒܬ ܗܘܝ ܠܢ، ܣܗܕܘܝܬ̈ܐ ܒܬ ܗܘܝ ܠܢ، ܗܡܙܡܝܬ̈ܐ ܒܬ ܗܘܝ ܠܢ. ܐܝܢܐ ܡܘ ܟܠ ܢܝܫܐ ܡܘܕܝ ܝܠܗ؟ ܩܢܛܪܘܢ ܟܠ ܕܐܗܐ ܙܡܝܬܐ ܝܠܗ ܡܫܝܚܐ. ܗܘ ܒܬ ܡܫܚܕܚ ܠܗ، ܗܘ ܒܬ ܣܓܕܚ ܠܗ، ܗܘ ܒܬ ܚܩܪܚ ܠܗ، ܡܫܝܚܐ ܒܬ ܡܫܚܕܚ ܠܗ، ܗܘ ܒܬ ܡܪܡܚ ܠܗ. ܟܠ ܢܝܫܢ ܐܗܐ ܝܠܗ، ܡܫܝܚܐ ܝܠܗ، ܚܕ ܡܢܕܝ ܐܚܪܢܐ ܠܝܬܢ. ܘܥܕܢ ܓܫܘܩܐ ܝܘܚ ܥܠ ܡܫܝܚܐ، ܩܪܒܘܢܐ ܝܘܚ ܚܕ ܠܗܘ ܐܚܪܢܐ، ܒܪܘܚܐ ܩܕܝܫܐ ܗܘܝܐ ܝܘܚ ܚܕ، ܘܐܗܐ ܚܕܢܝܘܬܐ ܝܠܗ ܢܝܫܢܩܐ ܕܩܕ ܐܠܗܐ ܒܝܗܒܐ ܝܠܗ. ܢܝܫܐ ܝܠܗ ܡܫܝܚܐ ܣܓܕܚ ܠܗ. ܩܕ ܒܚܙܝܐ ܝܘܚ ܩܕ ܓܘ ܦܪܟܣܝܣ ܩܦܠܐܘܢ ܕ4 ܦܛܪܘܣ ܘܝܘܚܢܢ ܒܕܒܩܐ ܝܢܐ، ܣܒܒ ܩܐ ܛܝܦܐ ܡܠܘܦܐ ܝܢܐ، ܣܒܒ ܐܡܪܐ ܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܐܝܢܐ ܐܢܝ ܒܙܘܪܥܬܐ ܕܪܘܚܐ ܩܕܝܫܐ ܒܟܠܝܐ ܝܢܐ ܗܡܙܡܢ ܐܠܗܐ ܡܟܪܘܙܘܢܐ. ܓܘ ܦܪܟܣܝܣ 4:12 ܐܡܪܐ ܝܢܐ، ܓܘ ܗܝܟ ܫܡܐ ܠܝܬܢ ܦܘܪܩܢܐ ܫܒܘܩ ܡܢ ܫܡܐ ܕܡܪܢ ܝܫܘܥ ܡܫܝܚܐ. ܣܒܒ ܬܚܘܬ ܫܡܝܐ ܫܡܐ ܐܚܪܢܐ ܠܐ ܝܠܗ ܦܝܫܐ ܝܗܒܐ ܩܕ ܐܚܢܢ ܦܪܩܚ، ܫܒܘܩ ܡܢ ܫܡܐ ܕܡܫܝܚܐ. ܐܡܝܢ. ܒܠܟܐ ܕܐܚܢܢ ܪܒܐ ܫܡܢ̈ܐ ܝܕܥܚ، ܪܒܐ ܥܘܡܪ̈ܢܐ ܝܕܥܚ، ܪܒܐ ܩܫ̈ܐ ܝܕܥܚ، ܪܒܐ ܐܢܫ̈ܐ ܡܪܐ ܕܪܓܐ ܝܕܥܚ، ܟܠܗ ܐܝܬ ܠܗܘܢ ܐܝܩܪܐ ܓܢܗ. ܐܝܢܐ ܓܫܡܘܢ، ܐܡܪܐ ܓܘ ܗܝܟ ܫܡܐ ܠܝܬܢ ܦܘܪܩܢܐ ܫܒܘܩ ܡܢ ܫܡܐ ܕܡܫܝܚܐ. ܗܠܠܘܝܐ. ܐܗܐ ܝܠܗ ܗܡܙܡܢ ܡܪܝܐ، ܐܗܐ ܠܐ ܝܠܗ ܬܚܡܢܬܐ ܕܝܝ، ܐܗܐ ܠܐ ܝܠܗ ܬܚܡܢܬܐ ܕܐܗܐ ܥܕܬܐ. ܐܡܝܢ ܟܠ ܥܕܬܐ ܐܝܬ ܠܗ doctrine ܓܢܗ. ܐܝܢܐ doctrine ܕܘܙ ܓܗܐ ܦܝܫܐ ܫܩܝܠܬܐ ܡܢ ܗܡܙܡܢ ܐܠܗܐ، ܠܐ ܬܚܡܢܬܐ ܕܒܪܢܫܐ. ܠܐ ܝܠܗ ܐܢܐ ܐܢܬ ܡܘ ܒܚܫܒܚ، ܐܠܐ ܡܪܝܐ ܡܘ ܐܡܪܐ ܝܠܗ. ܘܡܪܝܐ ܓܘ ܗܡܙܡܢܗ ܐܡܪܐ، ܓܘ ܗܝܟ ܫܡܐ ܠܝܬܢ ܦܘܪܩܢܐ. ܬܚܘܬ ܫܡܝܐ ܗܝܟ ܫܡܐ ܐܚܪܢܐ ܠܐ ܝܠܗ ܦܝܫܐ ܝܗܒܐ، ܗܝܟ ܫܡܐ. ܠܐ ܬܚܡܢܝܬܘܢ ܡܬܝܬܘܢ ܠܟܣ ܡܫܝܚܐ. ܣܒܒ ܗܝܟ ܐܢܫܐ ܠܐ ܝܠܗ ܡܝܬܐ ܥܠ ܩܝܣܐ ܙܩܝܦܐ ܫܒܘܩ ܡܢ ܡܪܢ ܝܫܘܥ ܡܫܝܚܐ. ܐܚܟܝ ܓܘ ܡܫܝܚܐ ܐܝܬܢ ܦܘܪܩܢܐ. ܗܠܠܘܝܐ. ܘܡܪܢ ܝܠܗ ܫܡܐ ܥܠܝܐ. ܥܕܢ ܐܢܝ ܓܘܪ̈ܢܐ ܟܗܢ̈ܐ ܘܕܪܩܘܒܠܝ̈ܐ ܐܗܐ ܡܢܕܝ ܒܫܡܥܐ ܝܢܐ ܡܢ ܬܠܡܝ̈ܕܐ، ܓܘ ܦܪܟܣܝܣ ܩܦܠܐܘܢ ܕ4 ܓܪܓܐ ܕ13 ܗܕܟܐ ܐܡܪܐ، ܐܡܪܐ ܐܝܡܢ ܚܙܐ ܠܗܘܢ ܓܘܪܐܬܐ ܕܫܡܥܘܢ ܟܐܦܐ ܝܘܚܢܢ، ܝܕܥ ܠܗܘܢ ܐܢܫ̈ܐ ܦܫܝܛܐ ܕܠܐ ܝܘܠܦܢܐ. ܓܫܡܘܢ، ܥܕܢ ܐܡܪܐ ܠܐ ܝܘܠܦܢܐ، ܒܕܐܗܐ ܡܥܢܐ ܠܐ ܝܠܗ ܩܕ ܝܘܠܦܢܐ ܠܐ ܝܠܗ ܠܐܙܡ، ܠܐ. ܐܝܓܗ ܝܘܠܦܢܐ ܗܘܝ ܠܘܟ. ܦܘܠܘܣ ܚܕ ܐܢܫܐ ܩܪܝܐ ܝܗܘܐ، ܡܢ ܬܠܬܐ ܣܗܡ̈ܐ ܕܐܘܢܓܠܝܘܢ، ܬܪܝ ܣܗܡ̈ܐ ܦܘܠܘܣ ܟܬܝܒܐ ܝܠܗ. ܝܘܠܦܢܐ ܕܘܙ ܚܠܛܐ ܡܕܘܥܐ ܝܠܗ. ܪܒܐ ܪ̈ܒܝܐ ܕܓܠ̈ܐ، ܢܒܝ̈ܐ ܕܓܠ̈ܐ ܐܝܬ ܗܘܐ. ܝܘܠܦܢܐ ܠܐܙܡ ܝܠܗ. ܐܝܬ ܗܘܐ ܠܘܩܐ ܚܕ ܐܢܫܐ ܩܪܝܐ ܗܘܐ ܗܪ ܗܕܟܐ، ܐܝܢܐ ܒܕܐܗܐ ܡܥܢܐ ܠܐ ܝܠܗ ܩܕ ܗܡܙܡܢ ܒܐܡܪܐ ܝܘܠܦܢܐ ܠܐ ܝܠܗ ܠܐܙܡ. ܐܡܝܢ ܐܢ ܐܢܫ̈ܐ ܕܒܝܚܐ ܓܢܗ ܗܘܐ، ܓܢܗ ܕܒܝܚܐ ܗܘܐ، ܪܘܚܐ ܩܕܝܫܐ ܦܠܚܢܐ ܗܘܐ ܓܢܗ. ܐܝܢܐ ܐܢܐ ܚܕ ܡܢܕܝ ܒܪܫܢܐ، ܦܫܝܛ ܗܘܐ ܠܐ ܝܘܠܦܢܐ، ܘܥܓܒ ܠܗܘܢ ܘܦܘܪܡܝ ܠܗܘܢ ܕܗܘܝ ܗܘܐ ܥܡ ܝܫܘܥ. ܐܢܐ ܥܡ ܝܫܘܥ ܗܘܐ، ܡܝܟܐ ܒܝܕܥܝܬ؟ ܐܝܟ ܝܫܘܥ ܬܚܡܘܢܐ ܝܢܐ، ܐܝܟ ܝܫܘܥ ܓܫܘܩܐ ܝܢܐ، ܐܝܟ ܝܫܘܥ ܗܡܙܘܡܐ ܝܢܐ، ܐܝܟ ܝܫܘܥ ܡܟܪܘܙܐ ܝܢܐ، ܐܝܟ ܝܫܘܥ جرأة ܐܝܬܠܗܘܢ. ܐܢܐ ܐܝܟ ܬܢܝ ܚܕ copy ܝܢܐ ܡܢ ܝܫܘܥ ܡܫܝܚܐ. ܘܐܚܢܢ ܥܕܢܐ ܗܘܚ ܓܕܐ ܕܡܫܝܚܐ، ܗܘܚ ܒܕܡܘܬܐ ܕܡܪܢ ܝܫܘܥ ܡܫܝܚܐ. ܗܘ ܡܢܕܝ ܕܐܝܬܠܢ ܡܢ ܡܪܝܐ ܝܠܗ، ܨܠܡܐ ܕܡܫܝܚܐ ܓܘ ܕܝܢ ܥܠ ܐܝܬܘܬܐ ܒܐܬܝܐ ܝܠܗ، ܝܘܡܐܝܬ ܒܕܡܘܬܐ ܕܒܪܘܢܐ ܕܐܠܗܐ ܗܘܚ. ܐܢܐ ܥܡ ܝܫܘܥ ܝܢܐ، ܗܘ ܡܢܕܝ ܕܐܚܢܢ ܒܬ ܡܚܙܚ ܠܗ. ܐܢܫ̈ܐ ܥܕܢܐ ܒܚܙܝܐ ܝܢܐ ܚܕ ܡܢܕܝ ܒܬ ܝܕܥܝ، ܐܚܢܢ ܥܡ ܝܫܘܥ ܝܘܚ ܝܢ ܥܡ ܝܫܘܥ ܠܐ ܝܘܚ. ܚܕܟܡܐ ܐܝܬܢ، ܐܢܐ ܒܬܚܪܢ ܗܪ ܡܢ ܓܘ ܐܝܪܢ ܐܗܐ ܡܢܕܝ ܫܬܢܝ ܗܘܐ. ܟܐ ܗܘܐ ܐܢܫ̈ܐ ܒܐܡܪܐ ܐܢܐ ܟܪܣܛܝܢܐ ܝܘܢ. ܐܢܐ ܟܡܐ ܓܫܘܩܢ ܥܠܗ، ܒܚܙܝܢ ܚܕ ܐܢܫܐ ܕܕܘܢܝܐ ܘܚܛܝܐ ܡܢ ܕܐܗܐ ܐܢܫܐ ܗܝܟ ܬܦܘܬ ܠܝܬ ܠܗ. ܐܚܟܝ ܗܘ ܐܢܫܐ ܕܕܘܢܝܐ ܠܐ ܝܠܗ ܒܐܡܪܐ ܐܢܐ ܟܪܣܛܝܢܐ ܝܘܢ، ܐܢ ܚܛܝܬ̈ܐ ܒܥܒܕܐ ܝܠܗ. ܗܘ ܒܐܡܪܐ ܐܢܐ ܟܪܣܛܝܢܐ ܝܘܢ، ܥܒܕܐ ܐܢ ܚܛܝܬ̈ܐ ܒܥܒܕܐ ܝܠܗ. ܗܘ ܚܛܝܬܗ ܒܘܫ ܙܘܕܐ ܒܬ ܗܘܝܐ. ܐܢܫ̈ܐ ܕܕܘܢܝܐ ܒܘܫ ܥܩܠܕܪ ܝܢܐ، ܡܪܢ ܐܡܝܪܗ، ܡܢ ܒܢܘܢ̈ܐ ܕܒܗܪܐ ܚܕܟܡܐ ܥܕܢܬ̈ܐ. ܘܗܕܟܐ ܗܘܝܐ ܝܠܗ. ܘܕܘܙ ܒܐܡܪܐ ܚܕ ܐܢܫܐ ܕܥܕܬܐ ܐܝܬ ܠܗ ܥܕܢܐ ܒܐܡܪܐ ܕܐܢܐ ܟܪܣܛܝܢܐ ܝܘܢ، ܓܪܓ ܡܚܙܬܐ ܠܐ ܝܠܗ ܒܠܫܢܐ. ܡܠܟܘܬܐ ܕܐܠܗܐ ܠܐ ܝܠܗ ܒܠܫܢܐ، ܦܘܠܘܣ ܒܐܡܪܐ، ܐܠܐ ܒܚܝܠܐ ܕܪܘܚܐ ܩܕܝܫܐ. ܟܡܐ ܡܨܚ ܬܢܚ ܐܡܝܢ؟ ܡܚܙܝܬܐ ܕܡܫܝܚܐ ܠܐ ܝܠܗ ܡܚܙܝܬܐ ܕܓܢܐ. ܡܢܕܪܫ ܬܡܐ ܩܨܬܐ ܕܥܕܢܐ ܒܐܡܪܐ ܕܐܢܐ ܡܚܙܝܬܐ ܕܓܢܐ ܗܘܝܐ ܝܠܗ. ܝܠܗ ܡܚܙܝܬܐ ܕܡܫܝܚܐ. ܐܝܢܐ ܚܕܟܡܐ ܕܘܫܬܢ̈ܐ ܐܝܬܢ ܩܕ ܒܘܬ ܡܫܝܚܐ ܓܪܓ ܟܠܬ، ܐܝܐ ܠܐ ܝܠܗ ܩܐ ܡܚܙܝܬܐ ܕܓܢܐ، ܝܠܗ ܩܐ ܡܕܥܬܐ ܕܣܪܣܬܘܬܐ. ܐܢܐ ܚܕ ܡܢܕܝ ܕܩܕ ܒܝܗ ܪܒܐ ܟܐ ܥܓܙܙܢ، ܥܕܢܐ ܚܕ ܡܢ ܚܕ ܬܚܡܢܬܐ ܘܝܘܠܦܢܐ ܚܠܛܐ ܝܗܒܠ. ܐܝܐ ܪܒܐ، ܣܒܒ ܗܡܙܡܢ ܐܠܗܐ ܒܐܡܪܐ، ܦܘܠܘܣ ܒܐܡܪܐ، ܐܢ ܚܕ ܐܢܫܐ، ܐܘܦ ܚܕ ܡܠܐܟܐ ܡܢ ܫܡܝܐ، ܚܕ ܐܘܢܓܠܝܘܢ ܐܚܪܬܐ ܫܒܘܩ ܡܢ ܕܐܗܐ ܐܘܢܓܠܝܘܢ ܝܗܒܠ، ܠܝܛܐ ܝܠܗ، anathema ܒܬ. ܩܡܘܕܝ؟ ܣܒܒ ܠܒܘܠܘܟ ܠܗ ܥܠ ܕܠܩܐ. ܩܕ ܡܣܠܐ ܐܠܗܐ ܩܕ ܐܚܢܢ ܓܪܓ ܪܫܚ ܥܠ ܕܗܘ ܝܘܠܦܢܐ ܕܘܙ، ܥܠ ܕܗܘ ܡܢܕܝ ܕܩܕ ܗܡܙܡܢ ܐܠܗܐ ܩܐ ܕܝܢ ܐܡܪܗ ܝܠܗ، ܡܫܝܚܐ ܡܕܥܚ ܠܗ. ܦܘܠܘܣ ܒܐܡܪܐ ܐܚܢܢ ܝܘܚ ܥܬܝܪ̈ܐ ܕܡܫܝܚܐ، ܪܝܚܐ ܕܡܫܝܚܐ ܦܪܣܘ ܝܘܚ، ܥܬܪܐ ܚܘܫܒܘܝܐ ܡܣܝ. ܐܚܢܢ ܡܘ ܦܪܣ ܝܘܚ ܡܢ ܓܢܢ؟ ܐܢܐ ܒܬܚܪܢ ܩܡ ܟܘܪܘܢܐ ܐܬܝܐ ܗܘܐ ܩܐ ܥܐܕܐ ܩܐ ܟܠܚ ܗܘܐ ܠܐܟܐ، ܒܘܪܟܐ ܐܬܝܐ ܗܘܐ ܥܐܕܐ، ܥܐܕܐ ܟܐ ܝܗܒܚ ܗܘܐ. ܚܪܬܐ ܚܕ ܝܘܡܐ ܡܢ ܒܬܪ ܥܐܕܐ، ܥܐܕܐ ܝܗܒܠܢ، ܐܢܐ ܚܙܐ ܠܝ ܡܢܕܝ ܪܝܚܐ ܕܥܬܪ ܒܐܬܝܐ ܝܠܗ. ܚܪܬܐ ܐܡܪܝ ܐܗܐ ܪܝܚܐ ܡܐܝܟܐ ܝܠܗ؟ ܚܕ ܐܢܫܐ ܕܐ ܚܕܪܘܢ ܕܝܝ ܠܝܬܢ. ܚܪܬܐ ܚܙܐ ܠܝ ܒܕܐܗܐ ܥܐܕܐ ܩܕ ܐܢܐ ܥܐܕܐ ܝܗܒܢ، ܪܝܚܐ ܕܥܬܪ ܕܘܠܗ ܒܐܬܝܐ. ܪܝܚܐ ܫܩܠܝ ܚܙܐ ܠܝ 700 ܙܥܘܪ̈ܐ ܥܬܝܪ̈ܐ ܚܒܝܛܐ ܝܢܐ ܓܘ ܥܐܕܐ. ܠܐ ܝܠܗ ܚܕ ܪܝܚܐ، ܪܒܐ ܪܝܚܐ ܝܢܐ. ܕܐܘܪܙܐ ܘܢܩܒܐ ܟܠ ܚܒܝܛܐ ܝܢܐ ܓܘ ܥܐܕܐ. ܐܕܝ ܠܐ ܡܒܕܐ ܐܘ ܕܟܘܠܘܢ ܝܠܗ، ܥܬܪ ܝܠܗ، ܡܘ ܝܠܗ؟ ܟܡܐ ܡܢܘܟܘܢ ܟܡܐ ܚܒܝܬܘܢ ܥܬܪ ܡܚܝܬܘܢ؟ ܗܠܠܘܝܐ. ܠܐ ܙܕܝܡܘܢ، ܥܬܝܪܘܟܘܢ ܠܐ ܫܩܠܚ ܠܗܘܢ. ܐܝܕܘܟܘܢ ܡܪܡܘܢ. ܩܡܘܕܝ؟ ܗܝ. ܩܡܘܕܝ ܐܚܢܢ ܚܘܫܢ ܟܐ ܐܬܝܐ ܘܥܕܢܐ ܡܚܝܬ ܚܕ ܡܢܕܝ ܒܣܝܡܐ ܒܫܩܠܬ، ܗܘ ܪܝܚܐ ܦܪܣܐ ܝܠܗ. ܗܘ ܪܝܚܐ ܕܡܫܝܚܐ ܗܕܟܐ ܝܠܗ، ܒܣܝܡܐ ܝܠܗ، ܠܐ ܝܠܗ. ܐܗܐ ܪܝܚܐ ܦܪܣܐ ܝܠܗ. ܥܕܢܐ ܕܐܝܬ ܠܘܟ ܡܫܝܚܐ، ܐܗܐ ܪܝܚܐ ܦܪܣܐ ܝܠܗ. ܚܕ ܪܝܚܐ ܒܣܝܡܐ ܦܪܣܐ ܝܠܗ. ܘܦܘܠܘܣ ܒܐܡܪܐ، ܐܗܐ ܪܝܚܐ ܒܣܝܡܐ ܡܫܝܚܐ ܦܪܣܘ ܝܘܚ. ܗܘ ܦܪܣ ܠܗ ܪܝܚܐ ܕܡܫܝܚܐ ܓܘ ܒܣܡܝܬܗ، ܓܘ ܙܦܐ، ܓܘ ܙܚܡܬ، ܥܕܢܐ ܟܬܘܐ ܐܝܬ ܗܘܐ ܠܗ ܒܕܦܢܗ. ܚܕ ܘܪܕܐ ܥܕܢܐ ܡܪܨܘܬ ܒܘܫ ܪܝܚܗ ܦܠܛܐ ܝܠܗ. ܐܚܢܢ ܥܕܢܐ ܚܘܬ ܙܦܐ ܗܘܝ ܘܚ ܗܘ ܡܢܕܝ ܓܘܢ ܠܐ ܦܠܛܐ ܝܠܗ، ܩܕ ܡܘ ܝܠܗ ܓܘ ܕܐܗܐ ܐܢܫܐ؟ ܐܗܐ ܐܢܫܐ ܩܕ ܒܫܢ̈ܐ ܒܐܡܪܐ ܐܢܐ ܟܪܣܛܝܢܐ ܝܘܢ، ܡܐܟܐ ܦܠܛܐ ܝܠܗ؟ ܐܠܗܐ ܒܐܡܪܐ ܚܝܐ ܐܢܬ ܐܗܐ ܝܘܬ. ܐܝܢܐ ܦܪܣܬ ܝܗܒܚ ܠܫܚܠܦܬ، ܠܐ ܝܠܗ ܩܕ ܒܝܗܒܐ ܝܠܗ ܥܒܝܪܘܟ ܠܐ ܒܠܐ، ܐܕܝܐ ܐܢܬ ܒܝܕܥܝܬ. ܝܐ ܒܨܝܪܬ، ܝܐ ܒܩܘܠܬ، ܝܐ ܦܠܫܬ ܝܐ ܒܛܪܛܡܬ، ܝܐ ܕܓܢܘܟ ܡܟܦܬ. ܒܬܢܬܝ ܐܗܐ ܚܠܛܐ ܕܝܝ ܝܠܗ. ܘܓܗܐ ܡܚܠܝܬܐ ܛܠܒܢ ܡܢ ܐܠܗܐ. ܘܪܝܚܐ ܒܣܝܡܐ ܕܡܫܝܚܐ، ܟܬܘܐ ܐܝܬ ܠܗ ܓܘ ܦܓܪܗ، ܒܚܙܝܐ ܝܘܚ ܩܕ ܡܫܝܚܐ ܒܚܩܪܗ ܝܠܗ. ܓܘ زندان، ܕܘܣܚܢܐ ܥܡ ܫܝܠܐ ܝܠܗ، ܐܩܠܝܗܝ ܓܘ ܟܘܢܕܐ ܝܢܐ. ܫܠܩ̈ܐ ܡܚܝܐ ܝܢܐ. ܟܡܐ ܡܢܕܝܢ̈ܐ ܐܝܬܠܢ ܢܦܝܠܐ ܗܒ ܟܘܪܣܐ ܒܝܬܐ. ܒܚܫܒܢ ܦܠܓܐ ܕܝܚܨܠ ܐܚܟܝ ܗܒ ܟܘܪܣܐ ܝܢܐ ܓܘ ܟܘܡܘܕܐ. ܐܝܕܢ ܚܕ ܕܘܫܬܢ ܡܪܥܐ ܡܘ ܟܐ ܥܒܕܚ؟ ܐܠ ܒܗܠ. ܚܕ ܕܢܐ Advil ܗܬܡܢ ܟܐ ܪܦܐ. ܚܕ ܡܢܕܝ ܡܢ ܕܐܗܐ ܪܦܝ ܪܫܘܟ ܡܬܝ ܪܗܬ ܕܡܘܟ. ܬܫܒܘܚܬܢ ܠܐܠܗܐ، ܐܚܢܢ ܐܬܘܪ̈ܝܐ ܗܡܫܐ ܟܠܢ ܗܟܡ ܝܘܚ، ܢܘܣܚܐ ܐܝܬܠܢ. ܡܐܝ ܐܝܟܐ ܐܡܪܝ ܠܗ ܚܕ ܬܪܝ ܡܢܕܝܢ̈ܐ ܟܐ ܬܢܐ ܐܢܐ ܡܢ ܕܐܗܐ ܡܘܦܠܚܢ. ܗܪ ܒܒܐ ܐܢܬ ܡܘܦܠܚܬ، ܐܘ ܐܢܫܐ ܒܠܟܐ ܕܨܦܝܝ ܠܐ ܝܠܗ ܩܬܘ. ܐܝܢܐ ܦܘܠܘܣ ܟܬܘܐ ܐܝܬ ܠܗ ܓܘ ܦܓܪܗ، ܥܓܘܙܐ ܝܠܗ، ܘܬܠܬܐ ܓܗ̈ܐ ܒܗܝܡܢܘܬܐ ܨܠܘܝܐ ܝܠܗ، ܐܝܢܐ ܐܠܗܐ ܒܐܡܪܐ ܫܦܩܬܝ ܩܬܘܟ ܡܠܝܢܬ ܠܗ، ܐܢܐ ܟܬܘܐ ܠܐ ܝܘܢ ܒܫܩܠܗ. ܐܝܢܐ ܒܚܩܪܗ ܝܠܗ ܐܠܗܐ ܦܘܠܘܣ. ܥܡ ܫܝܠܐ ܝܢܐ، ܐܩܠܝܗܝ ܓܘ ܟܘܢܕܐ ܝܢܐ، ܫܠܩ̈ܐ ܡܚܝܐ ܝܢܐ، ܘܕܡܐ ܒܪܚܫܐ ܝܠܗ ܡܢ ܐܩܠܝܗܝ. ܐܩܠܝܗܝ ܓܘ ܟܘܢܕܐ ܝܢܐ، ܓܘ ܚܫܟܐ ܝܢܐ، ܓܘ ܢܝܡܢܘܬܐ ܝܢܐ. ܩܡܘܕܝ ܕܒܝܩܐ ܝܢܐ؟ ܚܕ ܒܪܬܐ ܐܝܬ ܗܘܐ ܠܗ ܪܘܚܐ ܒܝܫܬܐ، ܒܫܡܐ ܕܡܫܝܚܐ ܪܘܚܐ ܒܝܫܬܐ ܦܠܘܛܐ ܝܢܐ، ܘܐܢܝ ܓܘܪ̈ܢܐ ܒܚܙܝܐ ܝܢܐ ܡܢ business ܦܝܫܐ ܝܢܐ ܒܪܝܐ، ܡܘ ܥܒܕܐ ܝܢܐ؟ ܐܢܝ ܡܕܒܘܩܐ ܝܢܐ، ܒܥܝܐ ܝܢܐ ܕܒܩܝ ܠܗܘܢ ܘܡܚܝ ܠܗܘܢ، anyway ܒܕܒܩܐ ܝܢܐ. ܐܕܝܘܡ ܐܝܬܢ ܓܢܬ̈ܐ ܕܩܕ ܒܘܬ ܚܛܪ ܕܡܫܝܚܐ ܕܪܩܘܒܠܘܬܐ ܡܚܙܘܝܐ ܝܢܐ. ܣܒܒ ܒܥܝܐ ܝܢܐ ܐܢܫ̈ܐ ܓܘ control ܓܢܝܗܝ ܗܘܝ ܠܗܘܢ. ܐܢܫ̈ܐ ܠܐ ܝܢܐ ܒܚܙܝܐ ܗܕܡ̈ܐ ܕܡܠܟܘܬܐ ܕܐܠܗܐ، ܒܢܘܢ̈ܐ ܕܐܠܗܐ. ܐܢܫ̈ܐ ܒܚܙܝܐ ܝܢܐ ܡܢܝܢܐ. ܐܢܫ̈ܐ ܒܚܙܝܐ ܝܢܐ 1 dollar، ܥܠܠ ܡܢ ܪܫܗ dollar ܒܚܙܝܐ ܝܢܐ. ܘܐܗܐ ܡܢܕܝ ܚܠܛܐ ܝܠܗ ܩܕ ܒܗܘܝܐ ܝܠܗ. ܟܪܣܛܝܢܘܬܐ ܗܘܝܐ ܝܠܗ business، ܗܘܝܐ ܝܠܗ ܡܢܝܢܐ. ܐܝܢܐ ܟܪܣܛܝܢܘܬܐ ܝܠܗ ܪܘܚܢܝܬܐ. ܘܠܐܟܐ ܐܗܐ ܡܢܕܝ ܒܚܙܝܐ ܝܘܚ ܩܕ ܦܠܓܐ ܕܠܝܠܐ ܦܘܠܘܣ ܘܫܝܠܐ ܨܠܘܝܐ ܝܢܐ، ܫܒܘܚܐ ܝܢܐ، ܒܚܩܪܐ ܝܢܐ ܘܕܘܣܚܬܝ ܒܫܡܥܐ ܝܢܐ ܘܦܠܛܐ ܕܐܗܐ ܫܘܠܐ ܡܘܕܝ ܝܠܗ ܗܘܝܐ. ܩܕ ܗܘ رئيس زندانبان، ܓܘܪܐ ܕܗܘ ܕܘܣܚܬܝ، ܡܘ ܗܘܝܐ ܝܠܗ؟ ܦܘܪܩܢܐ ܡܬܘܚܐ ܝܠܗ. ܐܚܪܢܐ ܒܚܙܝܐ ܝܢܐ، ܒܫܡܥܐ ܝܢܐ ܘܒܠܒܝܗܝ ܒܩܛܥܐ ܝܢܐ. ܐܕܝܘܡ ܐܗܐ ܨܠܘܬܐ ܕܝܢ ܗܘܝܐ، ܒܬܚܪܬܘܢ ܡܪܢ ܡܘ ܒܐܡܪܐ؟ ܓܘ ܙܒܢܐ ܐܚܪܝܐ ܒܐܬܝܐ ܝܠܗ ܒܐܡܪܐ ܥܪ̈ܒܐ ܡܢ ܥܙ̈ܐ ܦܪܫܐ ܝܠܗ. ܬܦܘܬ ܥܪܒܐ ܘܥܙܐ ܡܘܕܝ ܝܠܗ؟ ܩܐ ܕܐܢܝ ܕܩܕ ܒܐܡܪܐ ܬܝܡܘܢ ܥܒܘܪܘܢ ܓܘ ܡܠܟܘܬܐ ܕܒܒܝ، ܟܦܝܢܐ ܝܘܢ ܗܘܐ ܩܬܝ ܡܘܟܠ ܠܘܟܘܢ، ܨܗܝܐ ܝܘܢ ܗܘܐ ܡܘܫܬܝ ܠܘܟܘܢ، ܓܪܝܒܐ ܝܘܢ ܗܘܐ ܕܘܫܬܐ ܝܗܒܠ ܠܘܟܘܢ، ܫܘܠܚܝܐ ܝܘܢ ܗܘܐ ܡܘܠܒܫ ܠܘܟܘܢ، ܡܪܝܥܐ ܝܘܢ ܗܘܐ ܣܘܚܒܪ ܠܘܟܘܢ، ܓܘ ܕܘܣܚܢܐ ܝܘܢ ܗܘܐ ܠܚܙܝܬܝ ܐܬܐ ܠܘܟܘܢ. ܘܒܐܡܪܐ ܐܡ ܥܕܢܬܐ ܩܕ ܝܘܚ ܚܙܐ ܠܢ ܡܪܢ، ܐܡܝܪܗ ܟܘܡܐ ܕܩܕ ܩܐ ܚܕ ܡܢ ܕܐܢܝ ܐܚܘܢܘ̈ܬܝ ܙܥܘܪ̈ܐ ܥܒܕ ܠܘܟܘܢ ܩܐ ܕܝܝ ܥܒܕ ܠܘܟܘܢ. ܐܢ ܐܚܢܢ ܪܒܐ ܗܘܚ ܒܠܝܓܐ ܒܕܘܢܝܐ ܝܢ ܒܕܘܢܝܐ ܓܢܢ، ܠܐ ܗܘܝ ܠܢ ܥܕܢܐ ܩܕ ܚܠܡܬ ܥܒܕܚ ܩܐ ܡܪܝܐ، ܘܠܐ ܚܙܚ ܣܢܝܩܘܝܬ̈ܐ ܕܐܚܪ̈ܢܐ ܩܕ ܒܚܘܒܐ ܕܡܫܝܚܐ ܐܡܨܚ ܩܬܝܗܝ ܚܠܡܬ ܥܒܕܚ ܘܡܫܝܚܐ ܡܚܙܚ ܠܗ ܩܬܝܗܝ. ܬܢܝܬܐ ܕܩܕ ܡܫܝܚܐ ܡܚܘܒܘܟ ܝܠܗ ܡܢ ܡܚܙܝܬܐ ܕܚܘܒܐ ܕܡܫܝܚܐ ܬܦܘܬ ܐܝܬ ܠܗ. ܪܒܐ ܫܦܝܪܬܐ ܝܠܗ، Jesus loves you. ܪܒܐ ܫܦܝܪܐ ܚܒܪܐ ܝܠܗ. ܐܝܢܐ ܗܘ ܚܘܒܐ ܡܚܙܝܬܐ ܪܒܐ ܦܪܝܫ ܠܗ ܡܢ ܕܐܗܐ ܩܕ ܗܘ ܚܒܪܐ ܬܢܝܬܐ. ܕܘܢܝܐ ܣܢܝܩܬܐ ܕܡܫܝܚܐ ܝܠܗ. ܚܕ ܐܢܫܐ ܢܦܝܠܐ، ܒܠܟܐ ܣܢܝܩܐ ܕܚܕ ܓܚܟܐ ܝܠܗ، ܚܕ ܐܝܕܐ ܡܬܝܬܐ ܝܠܗ، ܚܕ ܚܒܪܐ ܒܢܝܢܐ ܝܠܗ، ܡܪܡܬܐ ܝܠܗ، ܒܪܟܬܐ ܝܠܗ. ܐܠܗܐ ܒܬ ܡܚܙܐ ܣܢܝܩܘܬܐ. ܐܠܗܐ ܒܬ ܬܢܐ ܡܘܕܝ ܥܒܕܚ. ܠܐ ܝܠܗ ܠܙܡ ܚܕ ܫܘܠܐ ܓܘܪܐ ܥܒܕܚ ܒܫܡܐ ܕܡܪܢ. ܐܚܟܝ ܚܘܒܐ ܕܡܫܝܚܐ ܡܚܙܚ ܠܗ ܩܐ ܕܗܘ ܐܢܫܐ. ܐܢܫ̈ܐ ܣܢܝܩ̈ܐ ܕܚܘܒܐ ܕܡܫܝܚܐ ܝܢܐ. ܒܠܟܐ ܕܐܚܬܘܢ ܒܘܫ ܨܦܝܝ ܒܝܕܥܝܬܘܢ ܣܢܝܩܘܝܬ̈ܐ ܕܚܕ ܕܗܘ ܐܚܪܢܐ. ܐܝܢܐ ܚܘܒܐ ܕܡܫܝܚܐ ܠܥܠ ܡܢ ܟܠ ܡܢܕܝ ܝܠܗ. ܐܕܝܘܡ ܨܠܘܬܢ ܗܘܝܐ، ܡܪܝܐ ܒܥܝܢ ܥܡܘܟ ܐܘܪܚܐ ܐܙܠܢ، ܬܠܡܝܕܘܟ ܗܘܢ، ܪܙܝܘܟ ܝܕܥܢ، ܬܠܡܝܕܐ ܕܩܕ ܚܩܪܘܟ ܠܐ ܓܢܒܢ، ܐܠܐ ܚܩܪܢܘܟ. ܟܠ ܝܘܡܐ ܒܕܡܘܬܘܟ ܗܘܢ، ܓܘ ܡܚܒܬܐ، ܓܘ ܨܠܘܬܐ، ܓܘ ܡܥܡܕܘܬܐ، ܓܘ ܡܠܦܬܐ، ܓܘ ܟܪܘܙܘܬܐ، ܓܘ ܚܝܘܬܐ، ܓܘ ܪ̈ܚܡܐ ܥܒܕܬܐ ܥܠ ܐܚܪ̈ܢܐ، ܓܘ ܝܕܥܬܐ ܕܐܚܪ̈ܢܐ، ܓܘ ܦܪܡܝܬܐ ܕܐܚܪ̈ܢܐ، ܓܘ ܗܝܪܬܐ ܩܐ ܐܚܪ̈ܢܐ، ܩܐ ܡܚܙܝܬܐ ܕܚܩܪܐ ܕܝܘܟ. ܒܥܝܢ ܩܐ ܕܝܘܟ ܪܙܝ ܥܒܕܢ، ܪܙܝܘܟ ܥܒܕܢ، ܓܘ ܬܬܘܢܝܬ̈ܐ ܟܠܢ، ܒܗܪܐ ܗܘܢ ܓܘ ܕܐܗܐ ܕܘܢܝܐ ܕܡܠܝܬܐ ܡܢ ܚܫܐ. ܠܐ ܬܢܢ ܩܐ ܕܫܡܢ، ܗܝ ܬܢܢ ܩܐ ܕܝܘܟ، ܐܡܝܢ ܬܢܢ ܩܐ ܩܘܠܘܟ، ܘܣܓܕܢܘܟ ܒܪܘܚܐ ܘܒܣܪܣܬܘܬܐ. ܐܡܝܢ. ܨܠܚ ܨܠܘܬܐ. ܒܒܐ ܩܕܝܫܐ، ܫܟܘܪܘܟ ܝܘܚ، ܡܢܬܘܟ ܒܛܥܢܐ ܝܘܚ ܩܐ ܕܐܗܐ ܦܪܣܬ ܘܥܕܢܐ ܕܩܕ ܡܘܚܠܝܐ ܝܘܬ ܩܬܢ. ܐܢܬ ܚܫܝܚ ܝܘܬ، ܐܢܬ ܥܠܝܐ ܝܘܬ، ܐܢܬ ܩܕܝܫܐ ܝܘܬ، ܐܢܬ ܡܪܚܡܢܐ ܝܘܬ. ܚܘܒܘܟ ܡܘܓܠܝܐ ܝܘܬ، ܡܘܙܒܛܐ ܝܘܬ ܒܫܕܪܬܐ ܕܒܪܘܢܘܟ. ܐܝܢܐ ܗܪ ܗܕܟܐ ܝܘܡܐܝܬ ܚܙܝܐ ܝܘܚ ܡܪܢ ܕܐܟܝ ܫܦܩܬܘܟ ܗܘܝܬ ܠܗ ܥܠܢ ܘܡܠܝܢܬܐ. ܠܐ ܒܕܝܘܟ ܚܝܘܬܐ ܬܬܘܢ ܝܠܗ، ܐܝܢܐ ܓܘ ܕܝܘܟ ܡܢܬܘܝܐ ܝܘܚ ܡܪܢ. ܓܘ ܕܝܘܟ ܓܠܒܘܬܐ ܐܝܬܠܢ. ܓܘ ܕܝܘܟ ܝܕܥܬܐ ܪܘܚܢܝܬܐ ܐܝܬܠܢ، ܓܘ ܕܝܘܟ ܪܘܚܐ ܩܕܝܫܐ ܐܝܬܠܢ. ܡܪܝܐ، ܫܟܘܪܘܟ ܝܘܚ ܩܕ ܐܢܬ ܐܡܝܪܘܟ ܚܘܫܘܢ ܩܐ ܬܠܡܝ̈ܕܐ. ܠܐ ܐܡܝܪܘܟ ܬܘܝܘܢ ܣܢܕܠܝܐ ܡܫܚܢܘܢ، ܐܡܝܪܘܟ ܚܘܫܘܢ. ܐܝܢܐ ܗܠ ܪܘܚܐ ܩܕܝܫܐ ܠܐ ܝܠܗ ܐܬܝܐ ܠܐ ܐܙܠܝܬܘܢ. ܘܫܟܘܪܘܟ ܝܘܚ ܩܕ ܡܪܝܐ، ܓܘ ܕܐܢܝ ܙܒܢ̈ܐ ܐܚܪ̈ܝܐ ܩܐ ܕܝܢ ܫܕܘܪܐ ܝܘܬ. ܟܐ ܙܡܪܚ ܐܝܟܐ ܬܓܒܪ ܕܐܙܠܢ ܒܬܪܗ، ܐܦܢ ܬܓܒܪ ܡܢ ܓܘ ܪܐܘܠܐ، ܐܦܢ ܬܓܒܪ ܡܢ ܓܘ ܓܣܝܡܢ. ܡܪܝܐ، ܒܥܝܐ ܝܘܚ ܐܢܝ ܙܡܪ̈ܝܬܐ ܐܝܬܘܬܐ ܡܨܚܝ ܓܘ ܚܝܘܬܐ ܕܝܢ. ܐܚܢܢ ܗܘܚ ܐܝܕܐ ܐܩܠܐ ܕܝܘܟ ܓܘ ܕܐܗܐ ܕܘܢܝܐ ܘܦܨܘܠܬܐ ܫܩܠܚ ܐܝܟܐ ܕܐܢܬ ܒܥܝܐ ܝܘܬ. ܩܡܝ ܐܢܬ ܡܚܙܘܝܐ ܝܘܬ، ܗܘ ܚܒܪܐ ܕܐܢܬ ܒܝܗܒܐ ܝܘܬ. ܐܝܟ ܐܢܬ ܬܓܒܘܪ ܝܘܬ ܡܪܝܐ ܣܘܓܘܠ. ܠܐ ܪܙܝܐ ܕܝܢ، ܠܐ ܚܫܒܬܐ ܕܝܢ، ܠܐ ܬܚܡܢܬܐ ܕܝܢ، ܐܠܐ ܪܙܝܐ ܕܝܘܟ، ܬܚܡܢܬܐ ܕܝܘܟ، ܐܘܪܚܐ ܕܝܘܟ. ܘܫܟܘܪܘܟ ܝܘܚ ܡܪܝܐ. ܐܝܬܢ ܓܢܬ̈ܐ ܕܩܕ ܡܬܘܝܐ ܝܘܬ ܩܡ ܐܘܪܚܢ، ܬܪܥܐ ܦܬܚܐ ܝܘܬ ܒܐܡܪܐ ܝܘܬ ܚܙܝ، ܐܗܐ ܝܠܗ ܗܘ ܦܪܨܘܦܐ. ܥܒܘܕ ܠܢ ܗܘܚ ܪ̈ܝܫܐ ܡܪܝܐ ܣܘܓܘܠ. ܥܝܢ̈ܐ ܕܠܒܢ ܦܬܘܚ ܠܗܘܢ ܚܙܚ ܪܘܚܢܐܝܬ ܟܦܢܐ ܨܗܘܐ ܕܩܕ ܐܝܬܢ. ܘܫܪܟܚ ܠܘܟ ܡܢ ܐܚܪ̈ܢܐ ܡܪܝܐ. ܫܟܘܪܘܟ ܝܘܚ ܩܐ ܫܡܥܢ̈ܐ، ܩܐ ܐܢܝ ܕܐܘܦ ܐܕܝܘܡ ܓܘ ܥܕܬܐ ܝܢܐ، ܐܢܝ ܕܠܐ ܝܢܐ ܒܘܫܪܐ ܐܬܝ ܒܪܟܬ ܠܗܘܢ. ܒܝܕ ܪܘܚܐ ܩܕܝܫܘܟ ܡܫܘܚ، ܬܓܒܢ، ܒܪܟ ܗܠܢ ܚܕ ܪܘܚܐ ܥܩܠܕܪ، ܠܒܐ ܪܝܫܐ، ܗܘܚ ܨܠܝܠܐ ܐܝܟ ܚܘܒܐ ܡܪܝܐ ܣܘܓܘܠ، ܐܝܟ ܝܘܢܐ ܨܦܝܐ ܓܘ ܕܐܗܐ ܚܠܡܬ، ܘܦܨܘܠܬܐ ܫܩܠܚ ܩܐ ܒܢܝܬܐ ܕܡܠܟܘܬܘܟ. ܐܢܫ̈ܐ ܒܐܡܪܐ ܝܢܐ، ܒܥܝܐ ܝܘܚ ܝܫܘܥ ܚܙܚ ܠܗ. ܚܘܫ ܗܘܝܐ ܡܪܢ ܓܘ ܟܠ ܕܐܗܐ ܕܘܢܝܐ، ܒܬܘܕܝܬ̈ܐ ܘܬܚܡܢܝܬ̈ܐ ܦܪ̈ܝܫܐ، ܩܐ ܕܝܘܟ ܡܚܙܚ ܘܩܐ ܕܝܘܟ ܡܕܥܚ. ܣܒܒ ܐܚܟܝ ܓܘ ܕܝܘܟ ܐܝܬܢ ܦܘܪܩܢܐ. ܫܟܘܪܘܟ ܝܘܚ. ܟܠ ܐܢܐ ܒܛܠܒܐ ܝܘܚ ܒܗܝܡܢܘܬܐ ܚܕܢܝܬܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܡܝܢ.